ܙܘ ܪܚܝܡܐ ܗܪ ܟܐ ܟܠܢ ܘܡܕܘ ܩܒܪܐ ܕܡܪܝ ܝܥܩܘܒ ܕܢܨܝܒܝܢ. ܗܪ ܟܐ ܐܢܐ ܚܘܢܢܝܕܢ ܐܡ ܗܝܡܢ̈ܐ ܟܐ ܚܕܪܝ ܗܪ ܟܐ ܩܘܡ ܕܘ ܩܒܪܐ. ܟܒܢܐ ܬܚܘܠܘ ܡܝܩܪܬܘ ܡܠܢ، ܐܝ ܕܪܒܐ ܟܐ ܚܘܙܬ ܗܪ ܟܐ ܐܝܢܟ ܕܟܐܬܝܢܐ، ܗܪ ܟܐ ܠܐ ܩܪܝܐ ܐܘܬܐ ܩܘܡ ܕܐ ܩܒܪܐ ܕܐ ܩܕܝܫܐ؟ ܗܢܝ 33 ܐܫܢ̈ܐ ܐܢܐ ܠܐ ܚܙܐ ܠܝ ܕܟܐܬܘܢܢܝ، ܘܓܠܒܐ ܨܦܝܚܝܬ ܐܢܐ ܘܒܚܝܕܝܫ ܠܐ ܚܙܐ ܠܝ ܡܕܐ ܐܘܟܐ، ܐܘܥܕܐ ܟܐ ܚܙܝ ܐܢܐ ܡܕܐ ܒܣܝܡܢܐ. ܘܠܐ ܟܒܥ ܐܢܐ ܢܦܩܘܢܐ ܡܪܟܐ، ܓܠܒܐ ܗܪ ܟܐ ܒܣܡ ܠܝ، ܘܩܒܪܐ ܕܡܪܝ ܝܥܩܘܒ ܝܐ ܕܢܨܝܒܝܢ، ܘܐܢܐ ܟܦܪܝܬܐ ܐܚܢܢ ܣܟܬܠܢ ܡܪܝ ܝܥܩܘܒ، ܓܠܒܐ ܨܦܝܚܝܬ ܐܢܐ. ܘܬܘܕܝ ܫܠܫ ܓܝܠܘܢܐ، ܟܘܡܝܢܐ ܟܦܘܢܐ ܟܝܟܐ. ܐܠܝܙܒܬ، ܐܢܐ ܡܩܨܝ ܫܡܘܢܝ، ܟܦܪܝܬܐ ܐܢܐ، ܐܝ ܟܠܐ ܕܢܚܠܘ ܐܢܐ. ܘܬܘܕܝ ܐܠܝܙܒܬ. ܘܠܘܢܐ ܐܝ ܕܪܒܐ ܟܐ ܡܠܟܘ ܛܘܝܘܠܘ، ܐܡ ܕܘܢܐ ܕܚܙܠܟܘ ܕܟܬܐ مكتب ܙܒܢܘܝܐ ܡܪܕܘܬܐ، ܕܝ ܡܪܕܘܬܐ ܣܘܪܝܝܬܐ؟ ܒܣܝܡܢ̈ܐ. ܘܒܒܝ ܘܕܐ ܗܘܐ ܡܚܟܐ ܡܕܘܢܢܝ، ܡܘ ܙܡܢ ܕܘ ܣܝܦܐ ܕܚܙܐ ܗܘܐ ܝܠܗ. ܘܠܐ ܟܕܥܢ ܡܢ ܕܡܘ ܢܫܐ. ܕܘ ܒܒܐ 104 ܫܢ̈ܐ ܝܘ، ܡܩܨܝ ܡܘܣܐ ܒܒܪܣܐ ܟܦܪܐ ܒܟܦܪܐ ܬܫܢܘ. ܗܬܘ ܣܟܦܟܘ ܕܘܡܝܬܘ ܠܝ ܬܪܝ ܚܒܪ̈ܐ، ܡܝ ܟܐ ܗܬܘ؟ ܐܢܐ ܣܘܝܕܘܝܐ ܐܢܐ. ܡܕܝܘܝܐ ܒܣܘܝܕ ܥܝܫ. ܐܗܠܐ ܒܫܝܢܐ. ܐܬ ܐܝ ܕܪܒܐ ܟܐ ܡܠܟܘ ܛܘܝܘܠܘ ܥܡܝܟܘ، ܐܝ ܕܪܒܐ ܚܙܠܟܘ ܕܟܐ ܚܙܝܢܐ ܐܕܘ ܟܐܬܢܝ؟ ܗܝ ܓܠܒܐ ܫܦܝܪܐ ܒܫܪܘܠܘ. ܐܢܐ ܗܘܝ ܠܝ ܒܠܟܐ 45 ܫܢ̈ܐ ܢܦܩܢܐ ܡܡܕܝܬ. 45 ܫܢ̈ܐ. ܒܬܪ 45 ܫܢ̈ܐ. ܢܒܥܢܐ ܝܣܪ ܕܟܬܘ ܐܥܡܝ ܡܝ ܒܕܠܘ ܒܣ، ܒܚܪܬܐ ܓܒܢܐ ܕܬܝܢܐ، ܝܥܢܝ، ܛܘܝܘܠܘ ܚܕܢܐ ܠܐ ܒܥܝܢ ܕܡܦܬܝܢ ܠܗ. ܘܡܝܪܬ ܟܐ ܚܙܬ ܐܚܬܝ ܨܘܪܬܐ ܘܬ ܟܬܒܐ ܒܩܪܘܩ ܐܘ ܡܕܓܫ ܓܠܒܐ ܡܕܝܬ؟ ܗܪ ܟܐ ܠܐ ܬܝܢܐ ܒܫܪܘܠܘ ܒܣ ܐܝܢܐ ܚܙܠ ܡܕܝܬ، أكيد ܡܒܕܠ، ܡܒܕܠ. ܘܝܣܪ ܬܐ ܠܒܥܢܐ ܕܡܒܕܠܘܐ. ܒܣ ܒܬܪ ܟܡ ܐܦܪܣ ܚܙܘܐ ܕܐܬܢ ܝܘ ܣܘܪܝܘ ܣܬܘ ܟܠܗ. ܚܙܐ ܠܢ ܒܦܠܡܐ ܝܣܪܬܘ. ܠܦܝܫ ܠܗ ܡܥܢܐ ܕܠܙܢ ܐܚܢܢ ܣܙܝܪܝܢܐ ܝܥܢܝ. ܡܘܚܐ ܐܕܝܘܡ ܥܡ ܚܕܕܝܢܐ ܗܪ ܟܐ. ܗܪ ܟܐ ܢܨܝܒܝܢ، ܡܝܩܡ ܡܫܝܚܘ ܒܚܕܘܪ ܕܐܠܦܘܝܐ ܫܢ̈ܐ ܐ ܣܘܪ̈ܝܐ ܩܡܘܝܐ، ܟܬܘܢ ܒܬ ܟܘܬܢܝ ܟܡܝܘܢ̈ܐ ܘܪ̈ܘܡܘܝܐ. ܟܬܘܠܢ ܡܕܝܢܘܬܘ، ܟܬܘܠܢ ܡܕܝܢܘܬܘ، ܟܠ ܡܕܝܢܬܘ ܡܠܟܘܬܘ ܗܘܐ. ܟܕ ܢܨܝܒܝܢ ܡܠܟܘܬܘ ܗܘܐ، ܟܬܘܠܗ ܡܠܟܘ، ܟܬܘܠܗ ܚܟܘܡܐ، ܘܡܪܕܝܢ ܗܘܚܐ، ܘܐܘܡܝ ܕܝܪܒܟܪ ܗܘܚܐ. ܟܐ ܚܙܝܢܐ ܒܬܪ ܢܨܝܒܝܢ. ܢܩܕ ܩܪܒܝܢܐ ܠܙܒܢܘ ܕܡܫܝܚܘܬܘ، ܟܐ ܚܙܝܢܐ ܢܨܝܒܝܢ ܟܘܝܘ ܥܡ ܙܒܢܘ ܟܚܣܪܘ ܝܘܩܪܝܕܐ ܦܘܠܝܛܝܩܘܝܘ، ܐܠܘ ܟܘܝܠܗ ܒܬܪ ܝܘܩܪܘ ܡܪܕܘܬܢܘܝܘ، ܒܠܫܢܘ ܘܒܬܘܕܝܬܘ ܘܒܡܪܕܘܬܘ. ܟܐ ܚܙܝܢܐ ܒܙܒܢܘ ܕܡܫܝܚܘܬܘ ܒܕܘܪܘ ܕܐܢܪܒܥܘ، ܝܥܢܝ 300 ܒܬܪ ܡܫܝܚܘ، ܟܬܘܐ ܬܠܘܬܘ ܓܪܘܦܬ ܕܥܡܘ ܗܪ ܟܐ ܒܢܨܝܒܝܢ. ܟܬܘܐ ܓܪܘܦ ܕܝܗܘܕܘܝܐ، ܘܟܬܘܐ ܓܪܘܦ ܕܐܝܢ ܕܟܣܓܕܝܘ ܠܨܠܡܐ، ܘܟܬܘܐ ܓܪܘܦ ܣܐ ܕܡܫܝܚܘܝܐ. ܐܠܘ ܐ ܬܠܘܬܘ ܓܪܘܦܬܢܝ ܣܘܪܝܘܝܐ ܝܘܢ. ܐܗܕܘܝܐ ܘܕܣܘܓܕܝ ܕܨܠܡܐ، ܘܣܘܪܝܘܝܐ، ܝܥܢܝ ܟܠܗ ܣܘܪܝܘܝܐ ܝܘܢ. ܚܣܝܘ ܩܡܘܝܘ ܕܡܕܝܢܬܘ، ܡܪܝ ܝܥܩܘܒ ܕܢܨܝܒܝܢ، ܗܢܘ ܕܟܬܝܘ ܩܒܪܝܕܐ ܠܠܬܚܬ، ܗܢܘ ܡܝܩܡ ܕܗܘܐ ܚܣܝܘ، ܟܥܫܘܐ ܒܥܘܒܐ ܕܟܬܘܢ ܚܕܘܪ ܕܢܗܪܘ ܕܡܝܩܕܘܢܝܘܣ. ܙܠܡ ܟܥܫܘܐ ܟܕ ܝܘܚܢܘܢ ܡܥܡܕܢܘ، ܓܘܠܐ ܠܘ ܟܡܚܠܦܘܠܢ ܠܘ ܩܝܛܘ ܠܘ ܣܬܘ، ܟܥܫܘܐ ܥܠ ܛܪܦܐ ܕܕܘܡܐ، ܘܥܠ ܓܠܘܢܐ ܡܝܪܥܘ، ܒܨܪܘ ܠܟܚܠܘ، ܘܓܘܠܝܕܐ ܐܘܚܐ ܪܩܝܩܐ ܣܬܘ ܩܝܛܘ ܠܪܘܠ، ܘܠܐ ܬܘܠܗ ܒܝܬܘܣܬܐ ܕܡܟܣܐ ܥܠ ܪܝܫܐ. ܘܓܠܒܐ ܙܠܡ ܡܗܝܡܢܘ ܗܘܐ. ܢܩܕ ܐܒܝ ܕܣܝܡܝ ܠܗ ܚܣܝܘ، ܐܙܢ ܠܓܒܐ ܛܡܘ ܡܩܢܥܐ، ܐܬܝ ܡܥܘܒܘ، ܟܕ ܚܕ ܕܩܢܐ ܘܣܘܟܐ ܘܐܘܚܐ ܝܥܢܝ ܫܟܠܝܕܐ ܟܡܙܥܘ. ܡܩܢܥܐ ܩܢܥ ܕܘܬܐ ܕܗܘܐ ܚܣܝܘ ܠܢܨܝܒܝܢ، ܐܠܘ ܐܘܡܪ ܐܢܘ ܐܚܐ ܐܝܕܝ ܠܟ ܡܚܠܦܢܘܠܢ، ܐ ܓܘܠܢܝ ܕܟܬܢܐ بسيط ܩܛܝܥܐ ܐܥܠܝ ܠܟ ܡܚܠܦܢܘܠܢ، ܐܡ ܟܠܝܕܝ ܕܛܪܦܐ ܕܕܘܡܐ ܘܡܓܠܘܢܐ ܕܦܫܢܘ ܕܟܠܢܘܠܢ. ܗܘܚܐ، غير ܡܕܐ ܠܟ ܟܠܢܘ، ܩܐܡ ܡܩܒܠ ܠܗ. ܡܩܒܠ ܠܗ ܘܐܬܝ ܗܘܐ ܚܣܝܘ ܩܡܘܝܘ ܗܪ ܟܐ ܕܢܨܝܒܝܢ، ܘܒܕܐ ܠܗ ܟܘܐ ܡܘܪܘ ܠܡܫܝܚܘܝܐ. ܐ ܓܪܘܦ ܕܡܫܝܚܘܝܐ ܢܥܝܡܘ ܗܘܐ. ܐܗ ܝܗܘܕܘܝܐ ܒܩܡܝܬܘ ܓܠܒܐ ܝܘܢ، ܒܬܪ ܟܬܢܘ ܡܢܝܗܝ ܐܢܝ ܕܟܣܓܕܝܘ ܠܨܠܡܐ، ܒܬܪ ܡܫܝܚܘܝܐ. ܥܠ ܙܒܢܝܕܐ، ܒܕܐ ܠܗ ܦܐܫ ܟܝܟܐ ܟܝܟܐ، ܟܡܘܙܕ ܐ ܕܝܢܘ ܕܡܫܝܚܘܝܘ، ܘܐܢܝ ܕܟܬܘܢ ܡܫܝܚܘܝܐ ܒܕܐ ܠܗ ܟܙܝܕܝ ܘܟܘܢ ܪܒܬܪ ܡ ܓܪܘܦܬ ܐܚܪ̈ܢܐ، ܡ ܝܗܘܕܘܝܐ ܣܬܐ، ܘܡܢܝ ܕܟܣܓܕܝ ܠܨܠܡܐ. ܗܪ ܟܐ ܕܟܬܬܐ ܕܟܬܝܘ ܥܕܬܐ ܡܪܝ ܝܥܩܘܒ ܕܢܨܝܒܝܢ، ܒܬܪܐ ܒܡܟܬܒ ܙܒܢܘ ܟܡܚܟܐ ܟܐܡܪ ܒܝܬ ܨܘܒܘ، ܒܝܬ ܨܘܒܘ ܕܢܨܝܒܝܢ. ܟܕ ܐܡܪ ܠܗ ܗܪ ܟܐ ܫܡܘܫܘܣܬܐ، ܒܝܬ ܨܘܒܘ ܕܢܨܝܒܝܢ ܓܠܒܐ ܓܠܒܐ ܝܕܝܥܘ ܘܡܫܡܗܘ ܘܟܬܢܘ ܝܘܠܘܦܐ ܡܢ ܡܕܢܚܐ ܘܡܨܥܝܘ ܟܠܗ، ܠܫܢ ܩܪܢܘ ܗܪ ܟܐ. ܒܙܒܢܘܣܬܐ ܟܬܒܘ ܚܕ ܡܢ ܡܠܦܘܢ̈ܐ ܕܟܬܒܢ ܗܪ ܟܐ ܒܢܨܝܒܝܢ، ܟܡܝ ܠܗ ܡܘܪ ܐܦܪܝܡ ܣܘܪܝܘ. ܐܘܐ ܡܥܘܢܘܢܘ ܕܡܘܪ ܝܥܩܘܒ ܗܘܐ. ܥܠܝܡܘܢ ܥܝܡܘ ܗܘܐ ܒܚܝܕܐ ܗܫ، ܐܢܐ ܩܠܝܘ، ܐܬܢ ܐܦܘܪܣܘܝܐ، ܩܘܝܡ ܡܘܪ ܝܥܩܘܒ ܘܡܘܪ ܐܦܪܝܡ ܟܣܠܩܝ ܥܠ ܣܝܘܓܘ ܕܟܬܝܘ ܥܣܟܪ ܣܘܪܝܘܝܐ ܟܠܝܐ، ܟܙܢ ܒܪܡܝ ܥܠ ܥܣܟܪ ܘܟܒܢܐ ܚܝܠܘ، ܟܡܢܐ ܠܟܘܝ ܕܡܪܦܝܬܘ ܘܠܟܘܝ ܕܛܪܝܬܘ ܕܟܬܘ. ܠܘܙܡ ܚܪܒܝܬܘ، ܠܫܢ ܦܝܫܝܢܐ ܗܪ ܟܐ، ܐܬܐ ܡܕܝܢܬܘ ܕܣܘܪܝܘܝܐ، ܕܡܫܝܚܘܝܐ، ܠܘܙܡ ܐܠܘܗܐ ܐܥܡܝܢܝܘ ܘܟܦܝܫܝܢܐ ܒܝܗ. ܒܫܟܠܢܘ ܗܘܐ ܚܝܠܘ ܘܗܘܐ ܡܘܪܠ ܥܠܘܝܘ ܠܥܣܟܪ، ܘܦܝܫܝ ܥܣܟܪ ܟܡܚܪܒܝ ܥܠ ܣܝܓܘܢܐ ܘܠܦܬܚܐ ܐܬܪܥܘ. ܐܠܘ ܒܥܝܢܝ ܫܬܘ ܟܡܘܝܬ ܡܘܪ ܝܥܩܘܒ ܕܢܨܝܒܝܢ ܫܬܘ 338 ܟܡܘܝܬ، ܐܢܐ ܩܕ ܡܐܬ ܩܐܡ ܣܡܐ ܐܥܝܬܬܐ ܥܠ ܐܫܡܗ، ܒܥܝܢܝ ܫܬܘ. ܝܥܢܝ ܗܬܐ ܐܒܢ ܝܘܢܢܝ ܟܠܗ ܟܘܬܢ ܫܬܘ 338. ܐܦܘܪܣܘܝܐ ܦܝܫܝ 40 ܝܘܡܐ ܚܕܘܪ ܕܢܨܝܒܝܢ، ܠܐ ܩܕܪܝ ܕܦܬܚܝ ܠܗ، ܩܐܡ ܒܬܪ ܡܗܙܡܐ ܘܐܙܢ ܕܥܝܪܝ ܡܕܐ ܐܦܝ ܠܬܐ ܥܡܝܐ ܡܕܐ ܣܣܝܬܐ ܘܐܙܢ. ܗܢܘ ܡܘܪ ܝܥܩܘܒ ܓܠܒܐ ܓܠܒܐ ܙܠܡ ܡܗܝܡܢܘ ܗܘܐ، ܝܥܢܝ ܚܕ ܡܢ ܡܗܝܡܢ̈ܐ ܪܒܐ ܕܢܦܩ ܒܡܟܬܒ ܙܒܢܘ ܗܘܐ ܗܘܐ. ܟܡܝ ܟܝ ܬܫܥܝܬܘ ܐܥܠܗ ܟܠܗ ܟܡܪܟܘ ܢܩܠܐ ܡܛܝ ܠܢܗܪܘ ܕܡܩܕܘܢܝܘܣ، ܚܙܐ ܠܗ ܟܠܗ ܐܘܟܐ ܢܝܫܐ ܒܕܠܗ ܓܚܟܝ ܐܥܠܗ. ܥܠ ܫܟܠܝܕܐ، ܩܐܡ ܚܪ ܠܗ ܒܢܗ ܐܘܟܐ ܥܝܩ ܠܗ ܒܢܝܗ ܒܬܫܥܝܬܘ ܟܐܡܪ، direct ܣܘܟܝܐ ܟܠܗ ܚܘܪ. ܡܣܘܐ. ܦܐܫ ܟܚܝܪܝ ܒܚܕܘܕܐ، ܘܚܙܐ ܠܗ ܐܝܕܪ ܐܘܟܐ ܡܫܚܠܦܝ. ܥܝܩ ܠܗ ܡܢܝܗ ܐܘܟܐ. ܐܢܐ ܩܐ ܒܗܝܡܢܘܬܝܕܐ ܡܟܬܒ ܙܒܢܘ ܟܐܡܪ، ܡܗܝܡܢܘܬܝܕܐ ܟܟܝܪܘܐ ܟܝܦܗ. ܚܪܘ ܒܟܝܦܘ، ܟܝܦܘ ܟܡܝ ܒܛܘܐ. ܥܠ ܟܬܘܐ ܡܗܝܡܢܘ ܓܠܒܐ. ܐܦܘܪܣܘܝܐ ܕܥܝܪܝ ܐܬܢ ܢܩܗܪܝܬܘ ܠܗ ܗܪ ܟܐ. ܐܬܢ ܫܬܘ 344. ܢܩܗܪܝܬܘ ܠܐ ܩܕܪܝ ܡܝܕܝ ܢܨܝܒܝܢ. ܒܬܪ ܐܬܢ ܫܬܘ 355. ܢܩܗܪܝܬܘ ܠܐ ܩܕܪܝ ܕܡܝܕܝ ܠܗ. ܒܬܪ ܐܬܢ ܫܬܘ 362. ܐܢܐ ܩܠܝܘ ܡܕܘܠܢ ܣܡܐ ܐܘܝܘܬܘ، ܣܡܐ ܫܠܘܡܘ ܥܡ ܪܘܡܘܝܐ، ܠܘ ܒܩܪܘܒܘ، ܐܠܘ ܒܐܘܝܘܬܘ ܡܕܘܠܢ. ܐܢܐ ܩܕ ܡܕܘܠܢ، ܓܠܒܐ ܡܢ ܡܠܦܘܢ̈ܐ ܘܡܣܘܪ̈ܐ ܕܟܬܘܢ ܗܪ ܟܐ ܥܝܩܐ ܥܠ ܩܝܬܘ ܠܐܦܘܪܣܘܝܐ، ܘܓܠܒܐ ܣܬܐ ܡܢ ܡܠܦܘܢ̈ܐ ܕܟܬܘܢ ܒܡܕܪܫܬܬܐ ܗܪ ܟܐ ܕܟܬܘܐ ܚܨ ܕܥܝܬܘ، ܒܝܬ ܨܘܒܘ، ܩܝܡܝ ܒܪܝܟ ܕܙܢܘ ܐܚܢܐ ܕܥܒܪܝܢܐ ܠܬܚܘܡܘ ܕܪܘܡܘܝܐ. ܐܙܢ ܛܥܢܐ ܪܘܚܝܘ ܥܒܝܪܝ ܠܐܘܪܗܘܝ، ܡܛܢ ܠܐܘܪܗܘܝ، ܘܡܘܪ ܐܦܪܝܡ ܣܬܐ ܥܡܝܗ ܗܘܐ. ܗܬܐ ܫܬܘ 362. ܛܡܐ ܒܐܘܪܗܘܝ ܡܟܡܠ ܠܗ ܝܘܠܦܘܢܬܗ. ܐܢܐ ܩܐ ܛܡܐ ܒܐܘܪܗܘܝ ܐܢܐ ܩܕ ܠܐ ܝܬܝܒܝ ܒܒܝܬ ܨܘܒܘ ܕܐܘܪܗܘܝ، group ܪܘܚܝܐ ܝܘܢ، ܩܐܡ ܦܐܫ ܟܡܢܗ، ܟܡܝ ܠܗ ܡܕܪܫܬܘ ܕܐܦܘܪܣܘܝܐ. ܘܛܡܐ ܣܬܐ، ܓܠܒܐ ܟܬ ܡܡܠܘ ܥܠ ܡܕܪܫܬܘ ܕܐܦܘܪܣܘܝܐ. ܦܘܪܣܘܝܐ ܠܘ ܝܥܢܝ ܕܐܦܘܪܣܘܝܐ، ܥܠ ܟܬܘܢ ܐܣܘܪܝܘܝܢܝ، ܐܬܢ ܡܘܚܕܘܢܘ ܕܐܦܘܪܣܘܝܐ، ܡܘܚܐ ܟܡܝ ܗܘܐ ܠܗ ܡܕܪܫܬܘ ܕܐܦܘܪܣܘܝܐ. ܗܪ ܟܐ ܢܨܝܒܝܢ، ܢܩܕ ܪܟܝܒܘ ܡܫܝܚܘܬܘ ܦܠܝܓܘ ܢܦܝܩܘ ܢܣܛܪܢܘܝܘܬܘ ܫܬܘ ܕ410، ܗܘܝܘ ܗܪ ܟܐ ܢܨܝܒܝܢ ܩܠܥܘ ܕܢܣܛܪܢܘܝܘܬܘ. ܗܪ ܟܐ ܟܕ ܐܡܪܠܢ ܬܝܘܠܘܓܝܐ ܕܢܣܛܪܢܘܝܐ ܡܫܬܣܘ ܗܪ ܟܐ، ܘܦܝܫܘ ܒܐܝܕܝܗ ܢܨܝܒܝܢ ܗܘܠ ܡܟܬܒ ܙܒܢܘ ܟܠܗ. ܐܣܘܪܝܐ ܐܘܪܬܘܕܘܟܣ ܡܝܕܐ ܠܐ ܬܘܠܢ ܒܝܗ ܒܢܨܝܒܝܢ. ܒܣ ܙܒܢܐ ܚܪܘܝܐ ܡܛܝܘ ܠܝܕܘܬܝܗ، ܐܠܘ ܗܝܐ ܕܢܣܛܪܢܝܐ ܝܗܘܐ. ܘܟܕ ܡܚܟܐ ܠܗ ܗܪ ܟܐ ܡܠܦܘܢܘ ܡܝܕܐ ܕܗܘܝ ܒܣ ܙܒܢܐ ܚܕܬܐ ܘܬܘܩܝܕܐ ܘܗܘܝ ܡܕܘܢܐ، ܐܠܘ ܡܕܪܫܬܘ ܕܢܨܝܒܝܢ ܒܡܬܝܘ ܕܥܪܒ ܕܛܝܐ ܒܕܘܪܘ ܕ70، ܒܕܐ ܠܗ ܟܚܣܪܘ ܟܚܣܪܘ ܝܘܩܪܝܕܐ ܝܘܠܦܘܢܘܝܘ ܟܝܟܐ ܟܝܟܐ، ܥܠ ܕܦܬܝܚ ܡܕܪܫܘܬܘ ܪܒ ܛܪܡܝܢܐ ܘܟܝܣܡܝܢܐ ܒܥܝܪܩ. ܦܬܝܚ ܒܥܝܪܩ، ܛܡܘ ܟܬܘܐ ܡܕܪܫܬܘ ܟܡܝ ܠܗ ܓܘܢܕܝ ܫܦܘܪ، ܛܡܘ ܐܣܘܪܝܘܝܐ ܡܚܬܐ ܝܘܩܪܬܐ ܟܠܗ، ܦܬܚܐ ܡܕܪܫܬܘ، ܟܝܒܐ ܝܘܠܦܘܢܐ، ܐܘܣܝܘܬܘ، ܟܝܒܐ ܡܕܘܢܐ ܪܒܐ ܓܠܒܐ، ܦܐܫ ܐܝ ܝܘܠܘܦܐ ܡܢ ܡܕܢܚܐ ܘܡܨܥܝܘ ܟܙܢ ܩܘܪܢ ܛܡܘ. ܢܩܕ ܒܕܠܗ ܟܩܘܪܢ ܛܡܘ، ܗܪ ܟܐ ܢܩܠܐ ܝܘܠܦܘܢܘ ܟܘܐ ܟܝܟܐ ܟܝܟܐ ܟܢܘܩܨ، ܘأهمية ܕܢܨܝܒܝܢ ܣܬܐ ܢܩܝܨܘ، ܘܡܕܪܫܬܝܕܐ ܒܬܪ ܠܐ ܦܐܫ ܠܗ ܐܥܠܗ ܟܬ ܡܒܠܘ ܒܡܟܬܒ ܙܒܢܘ، ܝܥܢܝ ܠܐ ܦܐܫܘ ܡܝܕܐ مهم. ܐܠܘ ܦܐܫܝ ܐܒܢܝܘܢܝܕܐ، ܘܦܐܫܝ ܐܫܘܪܘܢܝܕܐ، ܘܦܐܫ ܩܒܪܘ ܕܡܘܪ ܝܥܩܘܒ، ܐܡ ܕܘܢܢܝ ܟܠܗ ܦܐܫܝ ܒܡܕܝܢܬܬܐ، ܗܘܠ ܕܟܬܢܐ ܐܕܝܘܡ ܣܘܗܕܘ ܪܒܘ ܥܠ ܫܘܒܚܘ ܕܣܘܪܝܘܬܘ، ܘܥܠ ܐܝܕܪ ܗܘ ܣܘܪܝܘܬܘ ܟܬܘܠܗ ܡܟܬܒ ܙܒܢܘ ܥܬܝܪܘ ܘܥܡܘܩܘ، ܘܡܝܕܐ ܪܒܘ ܡܦܨܚܘܢܘ ܗܘܐ. ܗܪ ܟܐ ܐܚܐ ܙܘ ܪܚܝܡܐ ܚܘܙܝܢܐ ܐܢܐ ܚܘܢܘܢܝܕܢ ܩܝ ܟܡܘܚܢ ܚܨܝ ܗܪ ܟܐ ܒܟܝܦܬܐ ܘܕܘܟܬܣܐ ܟܡܝܨܘܪܘ ܡܢ ܝܘܫܡܘܟ ܘܡܢ ܟܘ ܢܛܪܐ ܬܘܝ. ܠܘ ܓܘܪܢ ܕܐܬܝܠܢ ܐܝ ܡܕܥܘܢܘܬܘ، ܟܬܠܢ ܗܝܡܘܢܘܬܘ ܠܘܓܪܢ ܡܚܟܠܐ ܕܡܝܢܐ ܐܘ ܚܕ ܕܗܘܐ ܥܓܙܘ ܡܐ ܚܨܐ ܕܘܬܐ ܕܡܘܚܐ ܚܨܐ ܗܪܟܐ ܟܘ ܡܬܝܩܢܘ ܟܝܒܐ ܡܝܥܘܢ ܐܘ ܕܢܘܝܚ ܠܗ، ܡܘܚܐ ܟܬܠܢ ܣܒܪܘ ܕܡܝܢܐ ܕܐܘ ܡܝܕܢܘ ܐܚܢܢ ܣܢܝ ܕܢܘܝܚ ܠܢ. ܗܪܟܣܬܐ ܕܘܟܬܐ ܕܘܣܠܘܣܘܐ، ܚܙܝܬܘ ܟܬܠܐ ܡܕܒܚܘ ܘܬܪܝ ܗܝܟܠܐ، ܘܚܣܪܢܘ ܠܘ ܟܕܥܝܢܐ، ܠܘ ܢܦܝܠܘ ܠܘ ܡܕܪܠܘ ܠܘ ܟܕܥܝܢܐ، ܛܡܝܪܘ ܗܘܐ ܗܘܠ ܠܩܫܬܘܬܐ، ܝܥܢܝ ܟܘ ܚܙܝܬܘ ܐܫܘܪܘܢܢܝ ܗܝܟ ܠܘ ܡܚܘܢܘ ܗܘܐ، ܗܘܠ ܫܬܘ ܕ2000. ܫܬܘ ܕ2000 ܒܕܠܐ ܠܘ ܚܦܘܪܘ ܕܗܪܟܐ، ܗܢܝ ܚܬܐ ܢܦܝܩܝ، ܗܘܠ ܕܡܛܝ ܠܘ ܗܢܬܐ ܗܘܚܐ، 700 ܩܒܪܐ ܢܦܩ ܡܪܟܐ. ܝܥܢܝ ܒܘ ܡܡܪܘ ܕܐܢ ܐܪܟܝܘܠܘܓܐ ܕܐܡܝ ܗܘܐ، أقدم 250 ܫܢ̈ܐ، 300 ܫܢ̈ܐ، ܡܘ طرف ܕܣܪܝܘ ܐܝܕܢ ܣܡܘ ܠܗ مقبرة ܗܪܟܐ، ܘܠܗ ܟܡܘ ܫܢܢ ܕܝ ܚܪܝܬܬܐ. ܐܓܪ ܡܢܝ ܟܘܠܗ ܦܬܚ ܠܢ ܩܒܪܐ، ܐܓܪ ܡܬܐ ܡܚܬ ܠܢ ܒܟܘܠܬ ܡܫܕܪ ܠܢ ܡܘܪܘܓܝܢ. ܟܘ ܚܙܝܬܘ ܟܬܠܢ ܐܪܒܥܘ ܬܪܥܐ ܗܪܟܐ، ܟܠ ܬܪܥܘ ܡܢܗ ܐܘ ܢܩܫܬܐ ܫܟܠܝܘ. ܝܥܢܝ ܗܢܝ ܗܘܢ ܗܘܐ ܒܢܨܝܒܢ ܐܡܝܕܘܢܢ ܕܥܠܐ ܬܪܥܐ. ܟܘ ܚܙܝܬܘ ܒܨܪܝ ܟܬܘ جامع، ܡܝܩܡ ܟܬܘܐ ܬܫܥܘ ܒܘܬܐ، ܡܪܟܐ ܡܐ ܒܨܪܝ ܗܘܠ ܠܐ ܕܘܡܐ، ܡܝ طرف ܕܝ ܕܘܠܐ، ܡܚܪܘܐ ܐܒܘ ܬܢܝ، ܡܪܦܠܐ ܒܕܦ ܕܘ ܩܕܝܫܘܒܐ. ܒܝܢ ܗܪܟܐ ܘܠܘ جامع، ܟܣܝܡܝ فرق ܕܡܝܢܐ، ܕܘܟܬܐ ܕܘܝܬܘ ܕܡܝܕܘܢܐ، ܕܡܝܢܐ ܥܠ ܐܛܐ ܐܣܪܝܘ ܝܘܐ ܛܐ ܩܝܡܝ ܒܝܢ ܚܕܘܕܐ، ܡܘܚܐ ܒܘ ܬܘܪܟܝ ܟܘܡܝܠܐ إنانç farkı. ܕܐܢܝ ܝܘܡܐ ܕܟܬܒܐ ܒܬܪ ܡܝ ܥܠܘܬܐ ܠܐܙܝܡܐ ܪܒܐ ܕܟܘܢ̈ܐ ܘܐܦܪ̈ܝܫܐ ܓܘ ܦܝܠܛܘܣ، ܟܡܝ ܠܗ: ܡܪܢ، ܐܬܝ ܠܒܠܢ ܕܘ ܡܛܥܝܢܐ ܗܘ ܡܪܘܐ ܫܝܐ ܣܟ ܡܝ ܒܬܪ ܬܠܬܐ ܝܘܡܐ ܓܕ ܩܘܝܡܢܘ. ܡܘܨܝ ܗܘܟܐ ܢܫ̈ܐ ܕܢܛܪܝ ܐܘ ܩܒܪܐ ܗܘܠ ܬܠܬܐ ܝܘܡܐ، ܕܠܘ ܙܐ ܕܐܬܢ ܐܬ ܬܠܡܝ̈ܕܕܘ ܓܢܒܝ ܠܗ ܒܠܠܝܐ ܘܕܘܡܝ ܠܘ ܥܡܐ ܕܩܡܐ ܒܝܢ ܡܝ̈ܬܐ. ܓܕ ܗܘܝܐ ܐܝܕܝ ܛܘܝܬܐ ܚܪܝܬܐ ܐܟܪܐ ܡܝ ܩܡܝܬܐ. ܟܐܡܪ ܦܝܠܛܘܣ: ܟܬܒܚ ܣܟܠ ܙܘܟܘܢ ܛܪܘ ܢܘܒܐ ܟܘܬ ܟܘܕܥܝܬܘ. ܘܗܢܐ ܟܙܢ ܘܢܛܪܐ ܐܘ ܩܒܪܐ ܘܡܗܪܐ ܐܝ ܟܐܦܐ ܥܡ ܐܚ ܣܟܠ. ܘܣܓܕܬܐ ܠܡܪܝܐ. ܟܘܪܝܐ ܐܠܝܣܘܢ. Değerli Midyatlı Süryani hemşerilerime hepiniz hoş geldiniz. Değerli Dünya Süryaniler Federasyonu Başkanı, bir de Midyat Süryaniler Dernek Başkanı Antonyan ve bütün konuklar, hepiniz hoş geldiniz. Çoktan beri Midyat'a gelen bu değerli yüzleri, değerli hanımefendileri, değerli beyleri bu Midyat'a getirdiğiniz için ve Midyat'ta büyüdükleri topraklara getirdiğiniz için özellikle federasyon başkanına ve buna vesile olan insanlara teşekkür ediyoruz. Yarınki Paskalya Bayramı'nı burada kutlayacaksınız. İnşallah bu şimdiden bütün bayramınızı kutluyoruz. İnşallah yarın müsait olursak yine Paskalya Bayramınıza katılacağız. Sonuçta biz burada bütün dinlere saygılı olmak zorundayız. Burada örflerimizde, adetlerimize uygun olan tek bir şey var. Süryaniler de bizim bayramımıza geliyor. Biz de Paskalya Bayramı'na, bütün Süryani bayramlarına katılıyoruz. Bu güzelliklerin inşallah ileriki yıllarda, yüzyıllarda dünyanın sonuna kadar devam etmesini istiyoruz. Buraya hoş geldiniz. Teşekkür ederim. ܟܡܝܢܐ ܟܠܟܘ ܒܫܝܢܐ ܐܬܝܬܘ، أهلا وسهلا. ܘܐܬܝܬܘ ܠܘ ܥܦܪܐ ܕܒܒ̈ܐ ܘܕܓܕܬܟܘ. ܟܡܝܢܐ ܓܠܒܐ ܗܘܝܢܐ ممنون، ܘܓܠܒܐ ܦܨܝܚܝܢܐ ܒܘ ܡܬܝܢܐ ܕܘܬܟܘ، ܒܪܘܫܢܘܬܐ ܓܘܢܝ ܡܣܘ، ܒܫܝܢܐ ܐܬܝܬܘ ܟܠܟܘ. ܛܒܥܝ ܐܘ ܥܦܪܐ ܕܒܒ̈ܐ ܘܕܓܕܬܟܘ ܝܘ، ܘܐܕܝܪ̈ܐ ܕܘܬܟܘܢ، ܢܩܐ ܡܠܢ ܐܒܗܬܝܕܢ ܘܐܕܝܪ̈ܝܕܢ ܟܠ ܡܕܐ ܠܫܢ ܘܥܡܝܕܢ ܦܬܝܚܐ ܝܘ. ܘܟܡܝܢܐ ܠܟܘ ܦܨܝܚܝܢܐ ܓܠܒܐ ܒܘ ܡܬܝܬܟܘ ܘܒܫܝܢܐ ܐܬܝܬܘ. ܘܬܘܕܝ ܠܟܠܟܘ. Sayın Başkan, ܡܝܩܪܐ ܥܡܘ ܐܢܛܘܢ ܒܣܝ ܘܪܫܐ ܕܡܘܬܒܐ ܕܝ ܚܣܝܘܬܐ ܕܝ ܡܪܥܝܬܐ ܕܛܘܪ ܥܒܕܝܢ. ܟܡܝܢܐ ܟܘ ܡܥܘܡܩܐ ܕܠܒܝܢܐ ܒܫܡܐ ܕܘ ܓܪܘܒܢܐ ܟܠܗ، ܡܘ ܦܪ̈ܨܘܦܐ، ܡܘ ܣܘܪ̈ܝܝܐ، ܡܐ ܐܘܪܘܦܐ ܟܠܗ، ܬܘܕܝܘܬܐ ܕܡܣܬܩܒܠܟܘ ܠܢ ܗܘܟܐ ܒܚܡܝܡܘܬܐ ܘܒܚܘܒܐ ܓܠܒܐ ܪܒܬܐ ܘܒܐܝܩܪܐ. ܗܢܝ ܐ ܬܘܕܝܘܬܝܕܢ ܐܩܡܘܝܐ ܠܘܟܘ. ܘܒܫܪܠܐ ܟܝܒܢ ܕܡܝܢܐ ܟܘ ܟܠ ܚܐ ܚܐ ܡܐ ܚܕܝܪ̈ܐ ܗܪܟܐ، ܐܟܡܐ ܝܘܡܢ̈ܐ ܕܡܦܬ ܠܢ ܒܐܬܪܐ ܕܒܒܘܢܝܕܢ، ܐܢܬܒܝܐ، ܓܙܝܥܢܬܒ، ܫܢܠܝܘܪܦܐ، ܐܕܝܡܢ، ܡܪܕܝܢ، ܘܐܕܝܘܡ ܡܕܝܬ ܣܬܐ، ܘܐܩܪܝܘܬܐ ܕܡܕܝܬ، ܒܫܪܠܐ ܐܘ ܡܕܐ ܕܦܪܩ ܠܢ ܡܝ ܫܘܠܛܢܘܬܐ، ܡܝ ܚܟܘܡܐ ܕܬܘܪܟܝܐ، ܒܝܬܝܘܬܐ ܡܚܘܠܐ ܠܢ ܗܪܟܐ، ܘܒܫܪܠܐ ܦܪܩ ܠܢ ܪܘܚܝܢܐ ܕܥܪܝܢܐ ܠܘ ܒܝܬܐ ܕܒܒ̈ܐ ܓܕܝܕܢ ܟܕ ܡܪܘܟ ܥܡܘ ܐܢܛܘܢ. ܘܐܚܢܢ ܟܡܩܕܡܝܢܐ ܢܩܐ ܚܪܬܐ ܐ ܬܘܕܝܘܬܐ ܡܥܘܡܩܐ ܕܠܒܝܢܐ ܠܟܠܟܘ، ܠܘ ܪܫܐ ܕܝ ܟܪܚܘܬܐ ܕܝ بلدية، ܟܛܠܒܝܢܐ ܠܗ ܟܘܫܘܪܐ دائما ܕܥܒܕ ܥܡܝܟܘ ܗܘܟܐ ܒܫܝܢܐ ܘܫܠܘܡܐ، ܠܓܢ ܐܘ ܫܝܢܐ ܘܐܘ ܪܘܡܪܡܐ ܕܝ ܡܕܝܢܬܐ ܕܡܕܝܬ ܘܚܕܪܐ ܕܡܕܝܬ، ܘܕܡܥܠܝܬܐ ܐܘ ܐܝܩܪܐ ܕܝ ܡܕܝܢܬܐ ܕܘ ܟܢܫܐ ܕܟܥܝܫ ܗܪܟܐ ܒܡܕܝܬ. بلدية رئيسيدن ܠܘ ܡܬܟܬܝܘ ܚܕܝܪܐ، ܫܝܚܡܘܣ ܢܐܨܪܘܓܠܘ، ܐܘ ܡܕܐ ܕܟܣܘܝܐ ܡܥܘܢܢܘܬܐ ܠܥܕܬܘܬܝܕܢ، ܠܓܡܥܝܕܢ، ܝܥܢܝ ܡܕܐ ܦܪܩ ܠܝܘ. ܘܓܠܒܐ ܠܩܘܠܝܟܘ ܟܡܝܢܐ ܠܗ ܬܘܕܝ، ܘܓܠܒܐ ܡܡܢܘܢܐ ܡܢܗ، ܘܥܘܕ ܕܟܬܝܘ ܐܬܝܘ ܚܕܝܪܐ ܠܐ ܟܘ ܫܦܝܪܐ ܣܬܐ ܕܟܡܝܢܐ. ܒܬܪܐ ܝܥܢܝ ܟܡܝܢܐ، ܓܠܒܐ ܓܡܥܘܢ ܥܕܬܘܬܐ ܘܐܕܝܪܝܕܢ، ܡܢ ܕܣܢܩܝܢܐ ܠܗ ܐܝܫ ܠܘ ܠܡܠܐ ܠܢ. ܟܠ ܡܕܐ ܝܥܢܝ ܒܨܝܐ ܕܠܘ ܕܩܪܥܐ، ܡܬܢ ܐܕܝܪܝܕܢ، ܐܥܕܬܘܬܝܕܢ، ܐܕܪܒܬܐ، ܐܢܐ ܢܪܡܕܬܐ، ܟܠ ܡܕܐ ܡܕܬܐ، ܗܘܝ ܠܢ ܡܥܘܢܘܢܐ ܘܣܡܠܐ ܠܢ. ܘܟܡܝܢܐ ܠܗ ܠܩܘܠ ܟܠܟܘ ܬܘܕܝ ܘܓܠܒܐ ܡܡܢܘܢܐ ܡܢܗ. ܟܡܝܢܐ ܡܗܢܝܢܐ ܐܘ ܪܫܐ ܕܝ ܟܪܚܘܬܐ. ܡܗܢܝܢܐ ܠܗ ܒܘ ܦܘܣܣܢ ܕܝܕܗ، ܦܨܝܚܝܢܐ ܓܠܒܐ. ܐܚܢܢ دائما ܫܡܥܝܢܐ ܐܛܝܒ̈ܐ ܡܦܨܚܘܢܐ ܒܣܝܡܐ، ܘܡܘܬܒܐ ܕܡܕܝܬ، ܘܡܐ ܣܘܪܝܝܐ ܟܠܗ ܕܡܕܝܬ، ܫܡܥܝܢܐ ܗܘܟܐ ܪܫܐ ܕبلدية ܢܦܩ ܡܪܐ ܠܘ ܥܡܐ ܣܘܪܝܝܐ ܗܪܟܐ. ܬܘܕܝܘܬܐ، ܡܗܢܝܢܐ ܟܘ، ܬܘܕܝܘܬܐ ܢܩܐ ܚܪܬܐ. Bugün ikinci şey alışı, bugün sandal. ܗܝ ܪܘܙܢܐ وقت كان خليه على Ben biliyorum, ben buranın çocuğuyum. Evet. Ama bazıları orayı diyor, bazıları. ܒܫܝܢܐ ܘܐܬܘܬܐ ܠܝܡܕܥܬ ܐܠܗܐ، ܝܡܕܥܬ ܐܠܗܐ ܐܝ ܥܕܬܐ ܕܐܙܚ ܥܕܬܐ ܕܣܘܪ̈ܝܝܐ. ܐܥܕܘ ܟܡܓܪܒܝܢܐ ܕܒܝܢܢ ܚܘܫܡܐ ܡܕܥܢܘܬܐ ܥܠ ܐܝ ܥܕܬܐ، ܘܡܓܪܒܝܢܐ ܥܡ ܡܠܦܢܐ ܥܒܘܕ، ܗܝ ܣܬܢܐ ܕܡܥܘܢܠܢ، ܘܐܢ ܫܐ ܐܠܗ ܩܕܪܝܢ ܕܒܝܢܐ ܐܘ ܡܕܐ ܕܟܠܙܡ información ܥܠ ܝܡܕܥܬ ܐܠܗܐ. ܦܩܘܕ ܡܠܦܢܐ ܥܒܘܕ. أولاً باسم جماعة آزخ وباسمي أقولكن السلامة ܓܝܬܢ ܠܗܝ بلدتنا، ܠܕܪܓܘܫܬܢܐ ܐܢܗܙܬ ܦܝ ܥܙܪܐ ܕܐܙܚ ܠܡܕܠܠܐ، ܘܬܥܡܙܢܐ ܦܝ ܟܘܗܐ ܓܪܢ ܠܡܥܡܘܕܝܐ ܟܠܬܢܐ ܗܠ ܐܙܚ. ܒܩܕܡܝܬܐ ܟܐܡܪ ܒܫܝܢܐ ܘܒܫܠܡܐ ܐܬܘܬܘ ܠܐܙܚ. ܘܥܠ ܐܫܡܝ ܘܥܠ ܐܫܡܐ ܕܐܢ ܐܙܚܘܝܐ ܕܟܬܢܐ ܗܪܟܐ ܟܡܝܢܐ ܒܫܝܢܐ ܘܒܫܠܡܐ ܐܬܘܬܘ ܠܝܡܕܥܬ ܐܠܗܐ. ܟܘܕ ܟܚܙܘܬܘ ܣܬܢܐ ܟܝܬ ܬܡܐ ܐܝ ܕܘܟܬܐ ܕܝ ܡܥܡܘܕܝܬܐ، ܟܠܢ ܗܪܟܐ ܡܥܡܕܝܢܐ ܘܒܐܙܚ ܣܬܢܐ ܕܡܝܟܝܢܐ ܒܝ ܕܪܓܘܫܐ ܕܐܙܚ. ܟܐܡܪ ܐܢ ܐܙܚܘܝܐ ܠܐ ܪܕܢ ܥܠ ܐܘ ܡܝܕܢܐ ܘܩܝܡܝ ܙܒܛܝ ܪܘܚܝ ܣܬܢܐ ܘܡܥܡܪܝ ܐܝ ܚܣܪܬܐ ܣܬܢܐ. بعدين وقت ܠܩܠ ܐܘ ܟܐ ܕܢܓܐ ܘܟܐ ܗܝܕܐ ܕܐܢܐ ܬܓ ܥܘܙܡܢܐ ܗܟܠ ܡܛܪܢ في زمانه صار ضغط على آزخ ܟܪܬܠܚ، ܘܗܝ كان اسمها ܡܪܝ يوحنا. ܒܘ وقت ܐܝܢܐ ܩܕ ܕܡܪܝ ܐܘ ܠܒܫ ܒܠܟܐ ܫܡܥܘܬܘ ܐܝܒܗ، ܡܦܪܝܘܢܐ ܫܡܥܘܢ ܐܝܢܐ ܩܠܝܐ ܣܬܢܐ ܗܘܝ غلبة ܕܡܝܢܐ ܝܘܩܪܐ ܕܫܘܠܐ ܥܠ ܐܙܚ. جو هجموا على آزخ، ܘܐܙܚ ܡܣܟܬ ܒܥܨ كمان 1915، ܐܫܘܢ ܡܣܟܬ بعضها، ܗܟܠ ܠܘܚܙܐ ܡܣܟܘ بعضن. ܒܐܝ ܕܪܒܐ ܫܡܥܘܬܘ ܒܘ فرمان، ܕܡܝܢܐ ܙܒܛܝ ܚܕܘܕܐ ܐܝܢܐ ܩܥܪܬܘ ܒܘ ܙܒܢܐ ܣܬܢܐ، ܐܢ ܐܙܚܘܝܐ ܙܒܛܝ ܚܕܘܕܐ ܘܠܐ ܩܕܝܪܝ ܦܬܚܝ ܐܙܚ. ولاد آزخ، الولاد اللي تحت من 10 سنين جابون كلهم حطوهم في هذا المحل. ܐܢܐ ܥܝܡ̈ܐ ܕܟܬܘܐ ܝܢܐ ܠܠ تحت ܡ 10 ܫܢ̈ܐ ܟܠܗ ܐܡܛܪܐ ܡܚܬܐ ܒܥܕܬܐ ܕܝܡܕܥܬ ܐܠܗܐ. الأولاد يقولون ܥܪܝܢܐ أمنا الحنونة ܥܙܪܐ ܕܐܙܚ ܦܝ ܗܝ ܠܒܝܥܐ. ܐܢܐ ܥܝܡ̈ܐ ܗܢܟ ܒܠܫܢܝܗܝ ܟܡܚܟܢ ܟܡܝ ܐܚܢܐ ܐܚܙܝܢܐ ܠܝܡܕܥܬ ܐܠܗܐ ܐܬܝܐ ܙܪܠܝܠܢ. والمحاربين برا ܟܐ ܝܪܘ ܫܝܪ̈ܐ، يعني أسدي ܟܬܥܪܥܪ علينا برا. ܠܘ ܓܘܪܢ ܕܟܡܚܟܢ ܣܬܢ ܐܢ ܐܚܪ̈ܝܐ ܐ دشمن ܚܙܠܗ ܫܝܪܬ ܕܟܗܓܡܝ ܥܠܝܗ ܠܓܢ ܡܙܝܥܢܗ. وانكسروا من هون، ونحن ما نقول ܐܒܘܬܢܐ ܩܠܘ ܥܙܪܐ ܕܐܙܚ. دايمًا نقول ܙܓܪ̈ܟܬܢܐ ܩܠܘ ܥܙܪܐ ܕܐܙܚ، ܡܘ ܠܟܒܪܢܐ ܩܠܘ ܥܙܪܐ ܕܐܙܚ. ܒܘ ܫܟܠܢܐ ܣܬܢܐ ܝܡܕܥܬ ܐܠܗܐ ܛܒܪܠܗ ܐܘ ܚܝܠܐ ܕܘ دشمن ܣܬܢܐ، ܘܠܐ ܐܚܢܐ ܟܡܝܢܐ ܝܡܕܥܬ ܐܠܗܐ، ܒܣ ܐܢܐ ܥܝܡ̈ܐ ܟܡܝ ܝܡܕܥܬ ܐܠܗܐ. وبعدين في 1915 يقولون ܥܙܪܐ ܕܐܙܚ ܙܪܒܬ ܬܦܢܓܬ من وسط ܗܝ الكنيسة. ܠܘ ܓܘܪܢ ܕܟܐܡܪ ܡܠܦܢܐ ܥܒܘܕ، ܒܢ 1914 ܝܡܕܥܬ ܐܠܗܐ ܡܚܝܠܗ ܡܝ ܡܪܟܐ ܡܝ ܓܘ ܕܝ ܥܕܬܐ ܛܘܦܬ ܠܐܢ ܐܚܪ̈ܝܐ ܠܐ دشمن. ܘجدي قال وقت ܠܬܦܢܓܐ ܟܬܢܙܪܒ في الحرب كانوا كان ياكلون برغل، قال المعالق كا يقعوا من ايدنا من الفزعة. جدي. ܗܝ الكنيسة ܟܬܙܪܒ العذراء وقت. ܟܐܡܪ ܐܘ ܓܕܝܕܐ ܣܐ ܟܡܚܟܐ، يعني ܟܬܝܘ ܗܢܘ ܒܒܝܣ. ܟܐܡܪ ܐܝܢܐ ܩܕ ܐܘ ܚܣܢܐ ܦܩܘܐ ܡܝ ܝܡܕܥܬ ܐܠܗܐ ܐܚܢܐ ܐܟܘܠܝ ܗܘܝܢܐ برغل، ܐܘ ܛܪܘܕܐ ܢܦܠ ܡܝ ܐܝܕܝܢܐ ܡܘ ܩܠܘ. ومن هاك اليوم إلى اليوم نقول ܥܙܪܐ ܕܐܙܚ ܘܥܙܪܐ ܕܐܙܚ الحنونة، وبالأخص ܡܪܝ يوحنا، قبل 600 سنة أخذناها من اسم ܡܪܝ يوحنا ܘܣܝܢܐ عملناها ܥܙܪܐ ܕܐܙܚ الحنونة. ܡܘܚܐ ܟܡܝܢܐ ܐܚܢܐ ܥܙܪܐ ܕܐܙܚ، ܝܡܕܥܬ ܐܠܗܐ ܕܐܙܚ. ܡܝܩܡ 300 ܫܢ̈ܐ ܡܕܠܢ ܐܘ ܐܫܡܐ ܡܚܬܠܢ ܐܝ ܥܕܬܐ ܕܝܡܕܥܬ ܐܠܗܐ ܥܠ ܫܡܐ ܕܝܡܕܥܬ ܐܠܗܐ. ܘܟܪܬܠܚ أشكركن ܟܡܐ ܠܓܝܬܢ من أوروبا ومن اسكندنافيا وحتى من أمريكا، زي ما كان فيه ناس هوني ܓܝܬܢ ܗܘܢܝ ܠܗܝ الزيارة. ܢܩܗܪܝܬܐ ܟܐܡܪ ܬܘܕܝ غلبة ܕܐܬܘܬܘ ܙܪܠܘܟܠܢ، ܗܬܐ ܦܨܝܚܘܬܐ ܘغلبة ܐܝܠܢ، ܟܡܫܟܪ ܐܠܟܘ. ܡܥܡܩܐ ܕܠܒܐ ܘܟܐܡܪ ܬܘܕܝ ܣܓܝ ܠܟܠܝܟܘܢ. وأنا كمان جورج، كممثل فدراسيون الأسخيني في أوروبا، أقول أهلا وسهلا في ܟܠܬܟܢ ܕܓܝܬܢ ܗܘܢܐ، بالأخص الرئيس الاتحاد العالمي السرياني جوني مسو، أهلا وسهلا، وفي كل هيئته معه وممثلين ܐܣܘܪܝܝܘܙܬ، سليمان أقجوش وإليزابيث والباقيين، ܘܟܠܬܟܢ ܢܩܘܠܟܢ أهلا وسهلا ܓܝܬܢ وفرحتنا، وكتير كتير فرحنا في ܡܓܘܬܟܢ ܗܘܢܐ. ܟܡܐ ܠܢ ܢܚܢܐ ܗܠܙܚ ܢܩܘܠ، ܟܡܐ ܠܥܕܐ ܪܘܝܬܠܢܐ ܕܥܡܟܢ، ܡܚܒܬܟܢ، ܟܡܐ ܠܝܩܘ solidarité ܬܐ أخوتنا ܟܠܬܟܢ السريان، ܐܙܚ في قلبن ܘܬܗܡܢ ܐܙܚ، وهذا حسينا فيه ونحن فرحانين ونشكركن. ܟܬܐ ܓܙܘ ܕܟܬܘܒܐ ܗܪܟܐ ܓܠܒܐ ܟܬܐ ܝܘܩܪܘ ܘܚܪܝܒܐ، ܘܗܪܟܐ ܟܝܬܘ ܪܛܝܒܘܬܘ، رطوبة، كتير عالية. ܗܢܝ ܡܥܕܘܠ ܟܡܘܫܬܢ ܟܚܪܒܝ ܟܠܗ ܟܡܝܚܠܩܝ. ܠܘܙܡ ܡܢܩܘܠܝ ܟܠܗ ܡܪܟܐ. لازم هدول كلها يشيلون من هون، ولا هدول تيخربوا بعد كم سنة بسبب الرطوبة. ܗܘܢܐ ܟܡܝܢܬܘ ܝܗ ܘرطوبة، الرطوبة عدو الكتب ܝܗ. ܒܕܢ محل ناشف، بعد ܐܟܬܘ ܕܘܝ ܢܫܝܦܘ ܓܠܒܐ، ܕܠܘܝ رطوبة ܒܘܗ، ولا ܐܟܬܘ ܗܢܝ ܟܠܗ ܚܛܝܬܘ ܟܠܢ ܟܚܪܒܝ. ܡܢ ܗܘܢܐ ܡܢ ܒܝܥܬ ܐܙܚ ܘܡܢ ܐܣܡ ܗܝܬ ܐܙܚ، ܢܩܠܫܐ أخونا جوني مسو ܘܣܘܪܝܘܣܬ، أهلا وسهلا. افتخار كبير ܫܫعب الأسخيني ܬܐ ܩܪܝܬܢ مناسب ܘܢܙܠܬܢ إلى ܥܙܪܐ ܕܐܙܚ. وحاليا ܟܢܚܣܬܝ إنه كلنا ناس ܟاستقبل فينا ܘܢܫܟܪܢ قلبيا. ܬܘܕܝ ܠܟܠܝܟܘܢ. ܙܡܝܢ̈ܐ ܡܝܩܪ̈ܐ، ܐܚܘܢܢ ܝܥܩܘܒ ܐܡܪܠܗ ܡܐܫܡܝ ܘܡܐܫܡܐ ܕܝܢܕܬܐ ܐܠܗܘ ܘܡܝܣܥܬܘ ܕܐܙܚ، ܟܡܝܢܐ ܫܠܘܡܐ ܥܠܝܟܘ ܘܒܫܝܢܘ ܐܬܘܬܘ. ܟܡܝܢܐ ܠܐܚܘܢܢ ܓܘܢܝ ܡܣܘ ܘܐܝ ܗܝܝܕܐ، ܒܫܝܢܘ ܐܬܘܬܘ ܘܦܨܝܚܘܝܢܐ ܓܠܒܐ ܒܘ ܡܬܝܬܟܘ، ܘܗܪܟܐ ܦܪܩܠܢ ܕܐܚܢܐ ܠܬܢܐ ܪܘܚܝܢܐ، ܟܬܠܢ ܚܒܪ̈ܐ، ܟܬܠܢ ܪ̈ܘܚܘܡܐ ܕܟܘܪܚܡܝܠܢ. ܬܘܕܝ ܓܠܒܐ ܕܐܬܘܬܘ ܙܪܟܘ ܝܢܕܬܐ ܐܠܗܘ. ܘܟܡܝܢܢ ܚܘܣܬܢ̈ܐ، ܐܬܘܬܘ ܒܫܝܢܘ، ܕܙܘܟܘ ܒܫܝܢܘ ܒܫܠܘܡܘ، ܕܥܪܘܬܘ ܠܕܘܟܬܘ ܕܥܪܘܬܘ. ܬܘܕܝ ܣܓܝ ܠܟܠܝܟܘ. ܟܡܘ ܡܡܬܠܘܢܐ ܕܚܝܘܕܐ ܘܕܝܕܥܬܘܢܐ ܒܝܢܘ ܬܝܢܣܬܐ، ܚܙܠܗ ܒܐܝܬܘ ܕܝܘܕܥܬܐ ܐܠܗܘ. ܟܬܘܒ̈ܐ ܓܠܒܐ ܓܠܒܐ ܥܬܝܩ̈ܐ ܟܝܒܢ ܕܡܝܢܟܘܢ. ܘܓܒܝܢ ܐܠܐ ܟܬܘܒ̈ܐ ܗܢܝ، ܗܢܝ ܟܡܬܠܝ ܐܝ ܣܘܪܝܝܘܬܘ. ܢܘܫܐ ܕܠܐ ܟܢܘܦܩ ܡܘܪܘ ܠܐ ܟܬܘܒ̈ܐ ܗܢܝ، ܕܡܟܝ ܢܘܫܐ ܠܐ ܟܢܘܦܩ ܡܘܪܘ ܠܝ ܣܘܪܝܝܘܬܘ. ܐܚܢܐ ܗܪܟܐ ܒܝܬ ܙܒܕܝܢܐ، ܟܕܥܝܢܐ ܐܟ ܟܐܒ̈ܐ، ܐܟ ܫܘܠ̈ܐ ܕܒܝܬ ܙܒܕܝ ܡܢܗ، ܘܐܚܢܐ ܣܬܐ ܟܡܝܢܟܘܢ ܒܫ ܡܢ ܕܘ ܚܝܘܕܐ ܣܘܪܝܝܬܝ ܒܠܘܝܘ، ܘܚܝܘܕܐ ܟܠܗ، ܘܥܡ ܓܒܐ ܣܬܐ ܣܘܪܝܝܘܣܬ. ܐܟ ܫܘܠ̈ܐ ܘܐܟ ܟܐܒ̈ܐ ܕܒܝܬ ܙܒܕܝ، ܠܬܢܐ ܕܒܝܬ ܙܒܕܝ. ܐܟ ܟܐܒ̈ܐ ܘܐܟ ܫܘܠ̈ܐ ܗܢܝ ܕܝ ܣܘܪܝܝܘܬܘ ܟܠܢܐ. ܐܟ ܫܘܠ̈ܐ ܘܐܟ ܟܐܒ̈ܐ ܗܢܝ ܕܝܕܢ ܕܟܠܝܢܢܐ. ܘܐܚܢܐ ܒܚܕܡܬܟܘܢ ܘܡܩܕ ܟܘܬܐ ܡܢܝܢܐ، ܟܒܥܝܢܐ ܕܒܝܢܟܘܢ ܡܥܕܪܘܢܘܬܘ ܘܨܒܪܘ ܘܚܝܠܘ ܣܬܐ ܘܕܣܬܟ ܓܠܒܐ ܠܓܘܪܢ ܕܘ ܚܝܠܝܕܢ. ܐܢܐ ܩܕܡܝܢܐ ܒܚܝܪܬܘܬܘ ܠܕܝܪܐ ܕܡܪ ܓܒܪܝܐܝܠ. ܒܚܝܪܬܘܬܘ ܠܐܬܪܐ ܕܛܘܪ ܥܒܕܝܢ. ܒܚܝܪܬܘܬܘ ܠܐܬܪܐ ܕܒܒܬܘ. ܐܝܢܐ ܩܕ ܚܘܙܝܢܐ ܐܢܐ ܚܢܘܢܝܕܢ ܗܢܝ ܐܛܢܘܢ̈ܐ ܐܓܝܪ̈ܢܝ. ܒܝܢܐ ܪܘܚܢ ܟܘܕܘܥ ܪܘܚܘ حيث ܐܝܒܢ. ܣܡܟܘ ܠܓܢܢ ܥܐܕܘ ܕܬܪܝ ܒܡܝܬܝܬܬܘ. ܢܩܚܪܐ ܕܟܘܡܢܘ ܒܚܝܪܬܘ. ܟܬܘܐ ܬܪܝ ܕܝܪ̈ܘܝܐ، ܚܕ ܡܢܗ ܡܡܫܬܐ ܩܪܘܬܘ ܠܘ ܣܒܪܘܝܘ، ܗܘ ܐܘܪܝܫ ܕܝܪܘܝܘ، ܐܫܡܗ ܫܡܘܐܝܠ ܝܘ، ܘܐܚܪܢܐ ܐܘ ܬܠܡܝܕܝܕܗ ܐܫܡܗ ܫܡܥܘܢ ܝܘ. ܗܢܘ ܫܡܥܘܢ ܡܝܩܪܬܡܢ ܝܘ. ܐܝܕܐ ܕܩܘܪܝܢܢ ܚܘ ܐܚܝܬܐ ܚܕ ܟܬܝܘ ܓܘܪܚܘ ܐܫܓܠܝ ܥܠܝܟܘ ܓܠܒܐ. ܒܣ ܟܘܒܢܘ بشكل ܟܪܝܘ ܡܘܕܢܢ ܚܘ ܥܠ ܕܝܪܘ ܐܝܕܪ ܒܘ ܥܡܝܪܘ ܘܐܝܕܪ ܒܘ ܥܝܫܘ. ܦܝܫܝ ܙܒܢܘ ܬܡܘ ܟܬܘܐ ܥܝܢܘ ܢܥܡܬܘ. ܟܘܦܝܫܘ ܗܫܝ ܥܝܢܝܘ ܕܡܥܝ. ܐܙܝܘܐ ܡܡܬܝܘܐ ܒܩܪܛܠܘ ܒܘܣܢܘ ܡܡܬܝܘܐ ܐܡܝ ܐܠܗ ܘܠܘ ܚܒܪܝܕܗ. ܟܘܕܥܘܬܘ ܐܝܕܪ ܒܘ ܠܘ ܡܩܨ ܟܣܝܡܝܬܐ. ܡܝ ܠܘ ܟܘܠܗ، ܝܥܢܝ normal ܡܝ ܒܩܪܛܠܘ ܠܘ ܟܘܠܗ. ܒܣ ܐܠܘܗܐ ܫܒܚܘ ܠܫܡܗ ܠܒܘܝ ܕܗܘܠܗ ܠܒܘ ܩܘܝܘ ܕܐܕܥܝ ܐܠܘܗܐ ܐܥܡܝܗ ܝܘ، ܘܒܝܘ ܡܥܛܘܪܝܘܐ ܕܐܡܝ ܟܘܠܢ ܒܩܪܛܠܝ. ܘܚܕ ܝܘܡܘ ܐܙܝܘ ܗܢܘ ܐܘ ܬܠܡܝܕܘ ܟܘܡܢܬܐ ܫܡܥܘܢ، ܟܘܙܝܘ ܟܘܚܘܙܐ ܬܡܘ ܒܢܘܬܘ ܠܒܗ ܕܡܝܫܟܬ ܐܡܝܕܗ ܚܝܝܪܝ. ܡܬ ܚܝܝܪܝ ܐܬܝ ܟܠܟ ܒܘܟܐ، ܘܪܒܝܕܗ ܦܗܡ، ܐܘܡܪ ܩܡ ܗܪܟܐ ܘܡܢܦܠܢ. ܘܦܝܠܢܝܕܐ ܕܥܡܪܐ ܟܘܟܘܝܐ ܙܝܘ ܡܠܐܟ. ܡܪ ܫܡܥܘܢ ܟܘܡܪ: ܝܐ ܪܒܝܕܝ، ܐܚܢܐ ܟܠܢ ܬܪܝܢܐ. ܐܚܢܐ ܡܟܣܝܡܝܢܐ ܒܥܡܪܐ ܐܬܝܪܐ. ܟܘܡܪܠܗ، ܟܘܡܪ: ܓܕܘܬܝ ܢܘܫܝ ܓܠܒܐ ܐܝܟܘܢ، ܒܣ ܬܝܒܢ ܡܥܡܪܝܢܐ ܠܗ. ܡܕܠܗ ܟܝܦܘ ܟܠܩ ܡܘܬܪܘ. ܐܝܫ ܟܝܦܘ، ܟܝܦܘ ܪܒܬܘ ܝܘ ܓܠܒܐ، ܡܝܕܘܠܗ ܡܥܠܝܘܠܗ ܟܠܝܘ ܒܝܗܘ. ܐܘܡܪ: ܚܘܪ ܐܘ ܚܝܠܘ، ܐܝ ܩܘܝܘ ܕܛܪܝܠܗ ܐܝ ܟܝܦܬܐ ܒܝܗܘܐ، ܗܝܐ ܓܡܥܘܢܐ ܠܢ ܘܓܡܥܡܪܝ ܠܢ. ܗܘܝ ܒܪ ܕܨܦܪܘ ܒܬܪ ܡܕܟܙܠܗ ܘܦܝܠܢ، ܡܚܕܠܗ عمارات ܕܟܘܚܘܙܘܬܠܗ ܥܠ ܒܘܓܪܐ، ܟܐܦ̈ܐ ناعمة، ܝܥܢܝ ܠܐ ܟܥܠܫܐ. ܟܘܡܘܝܕܠܗ ܟܘܙܐ ܟܘܡܕܡܟܠܗ ܣܘ ܚܒܪ̈ܝܕܗ، ܩܐܡ ܡܗܙܡܠܗ ܐܬܝ ܠܐܪܟܐ. ܡܕܐܬܝ ܠܐܪܟܐ، ܚܙܠܗ ܠܐ ܢܘܫܐ ܕܝ ܕܝܪܘ، ܠܐ ܕܝܪܘ ܕܝ ܕܝܪܘ. ܐܝ ܥܒܕܝܕܗ، ܐܘ ܗܘܢܝܕܗ، ܐܘ ܢܗܝܘ، ܐܘ ܦܗܡܝܕܗ. ܣܡܗ ܪܝܣܐ ܪܘܚܝ. ܒܬܪ ܒܙܒܢܘ ܗܘܝ ܚܣܝܘ ܠܡܪ ܓܒܪܝܐܝܠ ܘܠܛܘܪ ܥܒܕܝܢ. ܒܝ ܡܕܐ ܕܦܐܫ ܗܪܟܐ ܣܡܠܗ ܓܠܒܐ ܓܠܒܐ ܥܓܘܒܬ̈ܐ. حتى ܡܩܡܠܗ 300 ܡܝ̈ܬܐ. ܡܕܣܡܠܗ ܗܩܐ ܥܓܘܒܬܐ ܬܕܡܪܘܬܘ، ܡܬܠܗ ܐܘ ܫܡܘ ܕܝ ܕܝܪܘ ܥܠ ܪܘܚܗ. ܘܥܡܘ ܡܪܗ ܐܝ ܕܝܪܘ ܕܡܪ ܓܒܪܝܐܝܠ، ܕܡܪ ܓܒܪܝܐܝܠ، ܕܡܪ ܓܒܪܝܐܝܠ، ܦܝܫܐ ܕܡܪ ܓܒܪܝܐܝܠ. ܗܕܣܬܐ ܥܕܬܐ ܝܘ، ܥܕܬܐ ܕܝܘܠܕܬܐ ܕܐܠܗܐ، ܥܡܝܪܘ ܥܠ ܫܡܐ ܕܝܘܠܕܬܐ ܕܐܠܗܐ، ܒܕܝܪܐ ܟܠܗ ܟܝܬܘ، ܓܘܪ ܡܝ ܥܕܬܐ، ܪܒܬܐ ܟܝܬܘ ܥܕܬܐ ܕܝܘܠܕܬܐ ܕܐܠܗܐ، ܒܘ ܕܪܘ ܕܢܫܬܘ ܥܡܝܪܘ، ܘܒܬܪ ܙܒܢܘܣܬܐ ܠܐ ܡܬܣܬܥܡܠܘܐ، ܘܠܐ ܢܫܢܢܝ ܐܚܪ̈ܘܐ ܡܛܝܘܐ ܒܐܝܟܢܝܘܬܐ ܠܐ ܛܒܬܐ، ܗܠ ܒܬܪ ܡ90ܝܬܐ ܠܐ ܟܗܪܒܐ ܟܬܘܝܒܐ ܘܠܐ ܝܪܥܘ ܐܫܘܪ̈ܢܐ ܠܐ ܬܘܝܢܐ ܣܝܡܐ. ܡܩܡ 5 ܫܢ̈ܐ ܕܝܣܐ ܡܚܕܬܘ، ܐܫܩܕ ܒܘ ܫܗܪܐ ܕܝܘܠܕܬܐ ܕܐܠܗܐ ܣܝܡ ܨܠܘܬܐ ܕܚܘܕܘܬܐ ܐܝܒܐ، ܘܐܘܥܕܣܬܐ ܒܣ ܒܘ ܫܗܪܐ ܕܝܘܠܕܬܐ ܕܐܠܗܐ ܟܡܨܠܝܢܐ ܗܪܟܐ، ܐܝ ܨܠܘܬܐ ܝܘܡܝܬܐ ܘܓܘܢܝܬܐ ܟܡܨܠܝܢܐ ܠܗ ܒܝ ܥܕܬܐ ܪܒܬܐ، ܠܐ ܟܡܬܣܬܥܡܠܘ، ܒܣ ܒܝܘܡܬܐ ܕܝܘܠܕܬܐ ܕܐܠܗܐ ܟܡܬܣܬܥܡܠܘ. ܟܝܬܘ ܠܐ ܐܘܓܠܣܬܐ، ܒܠܟܐ ܓܠܒܐ ܡܢܟܘ ܫܡܝܥܝ ܟܝܬܘ ܐܘ ܓܘܒܐ ܕܟܟܘܝܬ ܟܡܝܬܘܡܪ ܠܗ، ܒܘ ܙܒܢܘ ܕܡܩܡ، ܟܬܠܗ ܕܪܒܘ ܓܠܒܐ ܢܥܝܡܘ، ܡܝ ܙܘܚܬܘ ܐܕܝܪܘ ܐܝܢܐ ܩܕ ܠܐ ܩܕܪܝ ܗܘܐ ܢܦܩܝ ܠܪܘܐ ܠܕܡܝܕܝ ܡܝܐ، ܡܪܟܐ ܕܐ ܥܒܪܝ ܗܘܐ ܒܘ ܕܪܒܘ ܥܝܩܘ ܕܐ ܐܙܢ ܡܝܕܝ ܗܘܐ ܡܝܐ ܡܝܢܗ، ܘܟܡܝܕܥ ܒܝܢ ܐܘ ܥܡܘ ܣܘܪܝܝܐ ܟܠܗ ܐܘ ܓܘܒܐ ܕܟܟܘܝ. ܘܗܫ ܐܕܝܘܡ ܟܡܬܣܬܥܡܠܝܢܐ ܠܗ، ܒܣ ܐܘ ܕܪܒܘ ܠܐ ܟܡܬܣܬܥܡܠܝܢܐ ܠܗ. ܥܘܕܘ ܗܪܟܐ ܩܡܘ ܬܪܥܘ ܕܒܝܬ ܩܕܝܫ̈ܐ ܝܢܐ، ܒܕܝܪܐ ܟܠܗ ܟܝܬܘ ܒܝܬ ܩܕܝܫ̈ܐ، ܗܪܟܣܬܐ ܒܝܬ ܩܕܝܫ̈ܐ ܕܝ ܕܝܪܘ ܕܡܪ ܓܒܪܝܐܝܠ ܝܢܐ، ܕܘܟܬܘ ܓܠܒܐ ܩܕܝܫܬܘ ܝܘ ܒܝܢ ܐܘ ܥܡܘ ܣܘܪܝܝܐ ܟܠܗ، حتى ܒܝܢ ܡܫܝܚܝ̈ܐ ܟܠܗ، ܓܠܒܐ ܢܘܫ̈ܐ ܒܢܝܬ ܡܫܚܠܦܐ ܟܘܬܢ ܙܝܪܝ ܐ ܒܝܬ ܩܕܝܫ̈ܐ، ܗܢ ܟܝܘ̈ܐ ܟܘܢܘܝܚ̈ܐ، ܗܢ ܢܝܫ̈ܐ ܕܢܥܝܡܐ ܠܟܘܠܐ، ܘܒܢܝܬ ܓܠܒܐ ܡܫܚܠܦܐ، ܘܬܘܕܝ ܠܡܪܝܘ ܐ ܩܕܝܫܢܝܣܬܐ ܟܡܥܘܢܐ ܘܟܡܕܥܪܝ ܐ ܒܥܘܬܘ ܕܓܠܒܐ ܢܘܫ̈ܐ ܡܢܗ. ܟܝܬܘ ܗܪܟܣܬܐ ܐܘ ܩܒܪܘ ܕܡܪ ܝܘܚܢܢ ܐܘ ܥܪܒܘ ܝܘ، حتى ܡܩܡ ܚܕܘ ܡܫܝܘܐ ܠܗ ܥܠ ܐܘ ܓܪܡܝܕܣܬܐ. ܡܪ ܝܘܚܢܢ ܥܪܒܘ ܝܘ ܘܠܐ ܬܘܐ ܡܫܝܚܘ ܝܘ، ܚܕ تاجر ܗܘܐ، ܬܓܘܪܘ ܗܘܐ، ܣܘܡܐ تجارة، ܒܣ ܟܬܘܐ ܠܗ ܗܪܟܐ ܒܝܢ ܕܝܪܘܝܐ ܕܝ ܕܝܪܘ ܕܡܪ ܓܒܪܝܐܝܠ ܚܕ ܪܘܚܡܘ، ܚܒܪܘ ܕܝܪܘ ܝܘ. ܘܗܢܘ ܟܠ ܕܘܬܐ ܫܘܦܥ ܗܘܐ ܗܪܟܐ ܕܐ، ܒܘܠܩ ܗܘܐ ܒܕܝܪܘܝܐ ܕܝ ܕܝܪܘ. ܚܕܘ ܢܩܐ ܐܝܢܐ ܩܕ ܫܦܥ ܟܬܘܐ ܠܗ ܕܗܒܐ ܐܥܡܗ ܙܝܘܕܐ ܘܡܚܕܠܗ ܓܒ ܚܕ ܕܝܪܘ ܝܘ ܐܫܡܗ ܝܘܚܢܢ ܒܝ ܕܝܪܘ. ܘܒܬܪ ܡܕܐ ܙܝܘ ܒܢܬܪܘܬܘ ܫܦܥ ܙܒܢܘ ܒܝܚܘܠܘ، ܕܥܪ ܛܠܒ ܠܗ ܐܘ ܕܗܒܝܕܗ ܡܘ ܕܝܪܘܝܘ. ܐܝܢܐ ܩܕ ܡܫܝܐ ܠܗ ܥܠ ܐܘ ܕܝܪܘܝܘ، ܐ ܕܝܪܘܝܘ ܐܡܪܐ ܠܗ ܐܡܪܗ ܐܘ ܕܝܪܘܝܘ ܡܫܢܐ ܠܗ ܡܐܬ. ܠܐ ܬܝܘܣܟ، ܘܐܚܢܢ ܠܐ ܟܘܕܥܝܢܐ ܐܘ ܕܗܒܝܕܘܟ ܐܝܟܘ ܝܘ. ܒܬܪ ܟܐ ܗܢܘ ܒܕܐ ܠܗ ܣܘܝܡ ܙܘܠܡܘܬܘ، ܛܘܠܡ ܣܘܝܡ ܙܠܡܝܐ ܥܠ ܕܝܪܘܝܐ، حتى ܡܝ 10 ܗܠ ܨܦܪܝܬܘ ܛܘܠܡ ܗܘܐ ܠܗ. ܐܕܝ ܡܪ ܓܒܪܝܐܝܠ ܡܠܐ ܠܗ ܡܠܐ ܬܘܟܘ ܟܙܢ ܡܫܝܠܝܢܐ ܡܘ ܕܝܪܘܝܘ، ܗܟܐ ܡܪ ܠܗ ܠܢ ܕܘܒܝܢܐ ܠܘܟ ܐܘ ܕܗܒܝܕܘܟ، ܘܗܟܐ ܠܐ ܐܚܢܢ ܠܐ ܟܘܕܥܝܢܐ ܐܝܟܘ ܝܘ. ܐܙܗ ܡܫܝܐ ܠܗ ܡܘ ܩܒܪܘ، ܐܬܝ ܩܘܠܘ ܡܘ ܩܒܪܘ ܡܠܐ ܟܠܐ ܒܦܠܢ ܕܘܟܬܘ، ܟܠܐ ܒܝ ܕܘܟܬܘ ܕܡܚܬ ܗܘܐ ܠܘܟ. ܠܐ ܡܗܝܡܢ ܠܗ ܡܠܐ ܩܒܪܘ ܐܝ ܕܪܒܐ ܟܕܘܬܐ ܩܘܠܘ ܡܝܢܗ. ܐ بعد ܡܦܬܚ ܐܘ ܩܒܪܘ، ܦܬܚܐ ܐܘ ܩܒܪܘ، ܚܙܐ ܠܗ ܟܢܐ ܐܘ ܦܓܪܘ ܕܘ ܕܝܪܘܝܘ ܠܐ ܚܪܘ، ܚܙܐ ܠܗ ܟܢܐ ܣܦܘܬܐ ܬܪܝܐ، ܒܬܪ ܟܐ ܡܗܝܡܢ ܠܗ. ܡܗܝܡܢ ܠܗ ܒܝ ܬܕܡܪܬܘ، ܒܝ ܥܓܒܐ ܕܗܘܝܘ، ܘܡܦܠܓ ܠܗ ܐܘ ܡܠ ܕܟܬܘܐ ܠܗ ܟܠܗ ܗܘܠܗ ܠܝ ܕܝܪܘ، ܠܐ ܕܝܪܘܝܐ، ܘܗܝܣܬܐ ܗܘܝ ܕܝܪܘܝܘ، ܘܡܬ ܠܗ ܐܫܡܗ ܕܘ ܕܝܪܘܝܘ ܝܘܚܢܢ، ܘܥܒܕ ܒܝ ܩܠܝܬܬܐ، ܦܐܫ ܒܝ ܩܠܝܬܬܐ، ܗܠ ܕܡܫܢܐ ܠܗ. ܘܒܬܪ ܡܕܡܫܢܐ ܠܗ، ܡܚܬ ܐܘ ܩܒܪܝܕܗ ܗܪܟܐ، ܟܬ ܠܗ ܓܪܡܐ ܗܫ، ܐܥܡܢ أغلب ܟܘܙܝܪܝ ܠܗ ܐܢ ܢܝܫܐ ܕܠܐ ܟܘܐ ܠܗ ܢܥܝܡܐ. ܘܐܟ ܕܡܠܢ ܡܩܡ ܐܫܡܘ ܬܘܕܝ ܠܡܪܝܘ ܓܠܒܐ ܢܘܫ̈ܐ ܕܟܘܬܢ، ܟܘܕܥܪܝ ܠܓܘܪܢ ܕܘ ܨܒܝܘܢܬܐ ܐܠܗܘ ܟܘܒܠܐ، ܓܠܒܐ ܢܝܫ̈ܐ ܕܟܘܬܢ ܒܬܪ ܫܬܘ ܟܘܬܢ ܡܥܡܕܝܢܐ ܥܝܡܬܐ ܗܪܟܐ، ܘܗܫ ܟܡܕܘܡܘ ܐܝ عادات ܒܝ ديرو. ܐܢܝ ܟܚܙܘܬܘ ܟܠܗ ܩܒܪ̈ܢܐ، ܟܡܬܘܡܪ ܒܘ مكتب ܙܒܢܘ ܕܝ ديرو، ܟܝܬܘ ܐܦܐ ܓܪ̈ܡܐ ܕ12000 ܩܕܝܫ̈ܐ. ܘܟܕܡܠܢ ܒܗܝܡܢܘܬܘ ܪܒܬܘ ܐܣܪܘܝ ܟܠܗ ܟܘܙܝܪܝ ܐܘ ܒܢܝܘܢܢܘ، ܐܘ ܒܢܝܘܢܘ ܣܬܐ ܥܡܪ ܐܝ ܫܢܬܘ 450. ܐܠܘ ܗܪܟܐ ܥܠ ܐܝ ܐܪܥܘ ܟܝܬܘ ܐܘ ܩܒܪܘ ܕܡܘܪ ܓܒܪܝܠ، ܡܘܪ ܓܒܪܝܠ ܒܬܪ ܡܕ ܡܫܢܐ ܠܗ ܒ130 ܫܢ̈ܐ ܟܘܡܪ ܐܘ مكتب ܙܒܢܘ، ܢܦܩ ܗܘܐ ܟܐܒܘ ܪܒܘ ܒܝ ܦܢܝܬܬ̈ܐ. ܘܟܠ ܝܘܡܘ ܡܘܝܬ ܗܘܐ ܢܘܫ̈ܐ، ܟܠ ܝܘܡܘ ܡܘܝܬ ܗܘܐ ܢܘܫ̈ܐ غلبة، حتى ܟܘܡܪ ܐܣܚ ܠܘ ܡܠܚܩܝ ܗܘܐ ܥܠ ܡܝ̈ܬܐ ܕܩܒܪܢܗ. ܒܬܪ ܟܐ ܐܕ ܕܝܪܘ ܕܝ ܕܝܪܘ ܡܨܠܐ ܠܗ ܘܛܠܒܗ ܡܢ ܡܘܪ ܓܒܪܝܠ ܡܘܦܩܝ ܐܘ ܦܓܪܝܕܗ ܒܬܪ ܡܢ 130 ܫܢ̈ܐ ܡܪܟܐ. ܡܚܬܐ ܒܝ ܥܝܬܘ، ܣܢܕܗ ܠܘ ܫܘܪܘ، ܣܡܟܗ ܠܘ ܫܘܪܘ، ܡܚܬܐ ܐܝ ܥܟܣܐ ܐܘ ܨܠܝܒܘ ܒܐܝܕܗ، ܘܗܠ ܨܦܪܝܬܘ ܡܨܠܐ ܠܗ ܠܫܢܗ. ܨܦܪܝܬܘ ܐܝܢܐ ܩܕ ܩܝܡܝ ܚܙܐ ܠܗ ܡܘܪ ܓܒܪܝܠ 130 ܫܢ̈ܐ ܒܣ ܐܘ ܦܓܪܝܕܗ ܠܘ ܚܪܘ ܗܘܐ. ܚܙܐ ܠܗ ܡܘܪ ܓܒܪܝܠ ܕܪܚܩ ܡܘ ܫܘܪܘ ܘܟܠܐ ܩܝܡܘ ܥܠ ܪܓܠܘܬܗ. ܘܐܘ ܟܐܒܘ ܒܛܠ. ܒܣ ܐܕ ܕܝܪܘ ܫܒܚܗ ܠܐܠܗܘ ܥܠ ܐܝ ܬܕܡܪܬܘ ܕܗܘܝܘ، ܒܣ ܡܪܗ ܪܡܚܠ ܐܝܕܐ ܕܝ ܣܕܐ ܕܗܘܐ ܐܘ ܡܝܕܢܘ، ܡܟܣܝ ܡܝܢܐ، ܡܪܗ ܩܛܥܝܢܐ ܚܡܗܐ ܕܘ ܡܝܕܐ، ܐܝܕܗ ܕܪܘܥܗ ܛܪܘܦܝܫܘ ܐܥܡܢ ܒܘܪܟܬܘ، ܘܐܝܡܐ ܕܗܘܐ ܗܘܚܐ ܡܝܕܐ ܓܘܪܐ، ܛܠܒܝܢܐ ܡܝܢܐ ܡܘܗܐ ܕܘ ܡܝܕܐ ܕܡܢܚ ܕܡܟܠܐ ܐ ܟܐܒܐ. ܐܕܥܝ ܗܘܐ ܐܘ ܕܝܪܘ ܕܩܘܛܥ ܕܪܘܥܗ ܓܡܘܝܬ. ܘغلبة ܡܢܗ ܠܬ ܗܘܐ ܠܗ جسارة ܩܐܡ ܚܡܢܗ، ܡܠܗ ܐܘܢܘ ܟܕܘܒܢܘ ܪܘܚܝ فدا ܠܘ ܡܝܕܢܘ، ܩܘܛܥܢܘ ܕܪܘܥܗ ܘܬܪܘ ܡܘܝܬܢܘ، ܘܗܘܝ ܗܘܚܐ، ܩܛܥ ܠܗ ܐܝ ܝܡܝܢܐ ܐܝܕܗ، ܘܐܘ ܕܝܪܘ ܒܝ ܣܥܝܝܘ ܡܐܬ، ܐܠܘ ܐܕ ܕܝܪܘ ܡܨܠܐ ܠܗ ܗܠ ܕܐܬܝ ܩܘܠܘ ܡܝ ܫܡܝܘ، ܕܡܥܦܐ ܠܗ ܐܝ ܚܛܝܬܘ ܕܘ ܕܝܪܘ ܥܠ ܕܠܘ ܒܢܝܐ ܚܪܒܘ ܣܝܡܘ ܠܗ. ܘܒܬܪ ܡܕܐ ܡܥܦܐ ܠܗ ܩܒܘܪܗ ܐܘ ܕܝܪܘ ܣܬܐ، ܘܡܕܐ ܐܘ ܦܓܪܘ ܕܡܘܪ ܓܒܪܝܠ ܣܬܐ، ܡܚܬܐ ܗܪܟܐ، ܘܐܝ ܝܡܝܢܐ ܐܝܕܗ ܦܐܫܝ ܗܠ ܐܕܝܘܡܐ ܕܘܟܪܢܘ ܒܘܪܟܬܘ ܐܥܡܢ ܒܝ ܕܝܪܘ، ܘܟܠ ܢܩܐ 31 ܒܘ ܝܪܚܘ ܕܐܘܒ ܕ8 ܕܟܬܝܘ ܐܘ ܫܗܪܘ ܕܡܘܪ ܓܒܪܝܠ، ܦܣܘܩ ܝܡܝܢܐ ܕܡܘܪ ܓܒܪܝܠ، ܐܡ ܗܝܡܢ̈ܐ ܕܟܘܬܢ ܙܝܪܝ ܒܘ ܫܗܪܘ، ܐܝ ܢܩܝܘ ܟܘܡܒܪܟܝ ܡܢܗ، ܘܕܝܣܐ ܟܘܡܢܛܘܪܝ ܒܘ ܣܢܕܘܩܬܗ. ܘܗܢܘ ܐܘ ܩܒܪܘ ܕܡܘܪ ܓܒܪܝܠ ܝܘ ܕܡܫܢܐ ܠܗ ܐܝ ܫܢܬܘ 686. ܟܬ ܗܘܐ ܚܣܝܘ ܘܪܫ ܕܝܪܘ، ܟܕܡܐ ܩܡ ܫܡܘ ܐܒܘܢܐ ܐܘ ܕܝܪܘ ܡܠܗ، ܒܬܪ ܡܘ ܙܒܢܝܕܗ ܒܬ ܬܕܡܪܘܬܘ ܕܣܡ ܠܗ، ܡܘ ܙܒܢܘ ܗܠ ܐܕܝܘܡܐ ܐܝ ܕܝܪܘ ܡܫܚܠܦ ܠܗ ܐܫܡܐ ܘܗܘܝܘ ܐܝ ܕܝܪܘ ܕܡܘܪ ܓܒܪܝܠ ܗܠ ܐܕܝܘܡܐ. هللويا، وخرزت لابدون نشوة، فرعون تقنها بسيبوتو. هللويا، بشامين واسي من ونبارخمو. العالم ودام العالم عول ميلامين. دخولون كل قديشة، والكل علبة شماية، وين دياقات دخرخو. ܐܘ ܩܒܪܘ ܕܡܘܪ ܫܡܘܐܝܠ، ܕܟܬ ܗܘܐ ܡܘ ܣܒܪܘ. ܡܐ ܩܡ ܫܡܘ ܐܘ ܕܝܪܘ ܡܚܟܐ ܠܗ ܐܝ ܬܫܥܝܬܘ، ܐܝ ܕܪܒܘ ܡܫܬܐܣܗ ܐܝ ܕܝܪܘ ܗܝ ܡܘܪ ܫܡܥܘܢ، ܐܝ ܫܢܬܘ 409 ܡܫܢܐ ܠܗ، ܘܡܚܬܐ ܐܘ ܩܒܪܝܕܗ ܗܪܟܐ. ܟܘܬܢ ܐܡ ܗܝܡܢ̈ܐ ܟܘܡܒܪܟܝ ܡܝܢܗ. ܗܪܟܐ ܒܝ ܕܝܪܘ ܕܡܘܪ ܓܒܪܝܠ، ܐܝ ܡܪܕܘܬܘ ܣܘܪܝܝܬܘ، ܥܝܬܘܢܘܝܘ، ܪܘܚܢܝ، ܟܠ ܡܕܐ ܚܟܝܒܐ ܝܘܠܦ ܗܪܟܐ. ܗܢܘ ܡܕܐ غلبة ܕܝܠܘܢܘܝܘ ܕܣܡܠܐ ܝܘ، ܟܘܡܢܩܫܝ ܠܗ ܒܐܝܕܝܗ ܗܪܟܐ ܐܕ ܕܝܪܘܬܐ ܡܘܪ ܓܒܪܝܠ، ܚܘܠܡܘܢܘ ܠܐܝܕܘܬܝܗ، ܣܓܝ ܫܦܝܪ، ܐܚܢܢ ܣܬܐ ܓܡܝܕܝܢܐ ܐܕ ܣܡܠܢܝ، ܕܘܒܝܢܢ ܕܫܢܘ ܠܐ ܒܝܬܘܝܐ ܕܡܦܨܘܚܝ ܗܢܟܣܬܐ ܕܩܬܗ ܦܠܩܘ ܗܪܟܐ ܡܝ ܕܝܪܘ ܕܡܘܪ ܓܒܪܝܠ، ܬܘܕܝ غلبة، ܥܡܬܘ ܕܝܪܝܬܘ ܒܫܘܠܘ غلبة ܫܦܝܪܘ، ܡܩܐ ܟܘܡܕܐܘܡ ܟܗܠ ܕܟܘܣܡܝܬܘ ܚܕܘܡܢܝ؟ ܟܘܡܕܐܘܡ قدر ساعة ܟܣܝܡܢܐ ܚܕܘ. ܐܝ ܢܩܝܘ ܚܝܦܐ ܗܬܘ. ܬܘܕܝ. ܬܘܕܝ غلبة، ܚܙܘ ܪܚܝܡܐ ܟܒܥܘܢܘ ܟܠܝܟܘ ܕܘܬܝܬܘ ܗܪܟܐ ܠܝ ܕܝܪܘ ܕܡܘܪ ܓܒܪܝܠ، ܡܟܕܡܠܝ ܢܩܝܘ ܡܛܥܡܝܬܘ ܐܘ ܡܘܟܠܘܬ ܗܪܟܐ، ܚܘܙܝܬܘ ܡܢ ܡܪܕܘܬܘ ܟܝܬܘ ܗܪܟܐ، ܘܡܕܝܬܘܢ ܚܘ ܕܫܢ̈ܐ ܫܦܝܪ̈ܐ ܗܪܟܐ ܡܝ ܕܝܪܘ ܕܡܘܪ ܓܒܪܝܠ. ܟܠܐ ܥܡܝܢܐ ܕܝܪܝܬܘ ܦܒܪܘܢܝܐ، ܕܟܬܝܘ ܣܬܐ ܗܪܟܐ ܡܠܦܘܢܝܬܘ ܐܘܢܘ ܟܘܬܐ ܠܒܘܠܝ، ܐܝܢܐ ܩܕ ܐܬܝܘܢܐ ܥܘܠܢܐ ܩܐ ܠܡܘܪ ܓܒܪܝܠ، ܩܘܪܬ ܗܘܐ ܬܫܥܝܘܬܘ، ܘغلبة ܒܣܝܡܘ ܘܡܬܘܐ. ܬܘܕܝ ܣܓܝ، ܘܟܘܠܝ ܩܘܪܘ ܐܠܟ، ܐܢܐ ܩܡ ܚܕܪܠܟ ܚܠܝܘܬܘ. ܚܠܝܘܬܘ ܕܟܘܡܝܣܘܡܘ ܗܪܟܐ ܒܡܘܪ ܓܒܪܝܠ. ܐܝܟܘ ܝܠܝܦܬ ܘܡܘܫܟܠ ܟܘܣܡܬ ܠܗ؟ ܗܪܟܐ ܝܠܝܦܘܢܘ. ܗܪܟܐ، ܗܪܟܐ. ܟܘܣܪܐ ܢܘܫܐ ܣܝܡܝ، ܟܬܒܘܢܘ ܐܝ ܪܟܝܬܐ. ܘܓܝܠܦܝܢܐ ܟܣܝܡܝܢܐ. ܡܕܘܢܐ، ܚܕ ܟܡܝ ܟܝܘܢܘܝܐ، ܟܠ ܡܕܐ ܟܝܘܢܘܝܐ ܝܘ. ܫܦܝܪܘ. ܝܥܢܝ، ܠܝܬ غلبة ܕܪܡܘܢܐ ܗܢܐ ܒܝܗ. ܡܝܢܐ ܠܝܬ ܡܫܚܘ ܒܐܢܝ. ܠܝܬ ܡܫܚܘ؟ ܠܘ، ܠܘ. ܠܘ ܡܫܚܘ ܣܝܡܝܠܝ. ܠܝܬ ܡܫܚܘ ܒܒܐ، ܝܥܢܝ ܒܬܪܗ ܚܠܝܘܬܢܝ. ܟܘܣܝܡܬ ܒܣ ܒܘ ܥܐܕܘ ܐܘ ܟܠ ܢܩܐ ܟܘܐ ܠܗ ܠܐ؟ ܠܝܬ ܚܘܫܒܘ ܟܣܝܡܝܢܐ ܟܠܢ ܝܘܠܘܦܐ. ܐܝ ܟܣܝܡܝܢܐ ܐܠܝܗܝ ܡܘܚܐ. ܒܣ ܝܥܢܝ ܒܥܐ ܡܕܐ ܡܫܚܠܦܐ، ܠܐ ܒܣ ܗܢܝ. ܐܢܐ ܩܐ ܗܢܝ ܡܟܘ ܡܚܬܬ ܐܦܐ. ܡܠܝܢ̈ܐ ܐܗܢܐ. ܡܠܝܢ̈ܐ. ܐܝ، ܒܠܟܐ ܟܡܐ ܫܟܠܐ ܕܣܡܠܢ. 12، 15. ܣܡܠܢ ܡܕܘܢܐ ܢܫܝܦܐ، ܒܣܟܘܝܬܐ، ܟܠܝܟܐ، ܦܘܟܐ، ܡܕܘܢܐ ܓܠܒܐ، ܠܐ ܒܣ ܗܢܝ. ܟܠܢ ܓܠܒܐ. ما شاء الله، سيدنا ܟܘܐ ܒܡܕܝܬ، ܒܣ ܟܬܘܠܝܬܘ ܟܙܢ، ܢܩܚܪܝܬܘ ܟܙܢ، ܐܝ ܗܢܝ ܡܠܦܘܢܐ. ܟܣܝܡܝܢܐ قدر 1000 ܗܘܚܐ ܚܠܝܘܬܘ ناعمة، ܚܕܡܬ، ܟܘܟܐ ناعمة، ܟܘܒܝܢܐ ܕܡܝܢܐ ܛܝܐ، ܡܫܝܚܘܝܐ، ܟܙܢ ܠܘܥܝܕܘ، ܟܘܒܝܢܐ ܢܐ، ܥܠ ܗܘܚܐ ܟܣܝܡܝܢܐ ܒܠܟܐ ܫܒܬܘ ܙܬܪ، ܕܝܠܢ، ܡܩܡ، ܟܘܒܕܝܢܐ ܡܚܬܝܢܐ ܗܢܝ ܟܠܗ ܡܚܬܝܢܐ ܒܗܢܐ، ܒܘ ܓܠܝܕܘ. ܫܦܝܪܘ، ܫܠܡܘܢܘ ܠܝܕܘܬܝܟܘ. ܐܢܐ ܩܐ ܕܪܝܬܘ ܡܟܘ ܡܚܬܝܬܘ ܐܦܐ، ܟܚܙܝܘܢܘ ܦܣܬܩ ܓܪܓ ܐܘ ܦܣܬܩ ܕܡܪ ܓܒܪܝܐܝܠ ܝܘ. ܕܝܪܘ ܝܘ، ܦܣܬܩ ܩܝܕܢ ܕܝ ܕܝܪܘ ܕܡܪ ܓܒܪܝܐܝܠ ܝܘ. ܡܟܝ ܬܐܒܐ، ܡܟܝ ܬܐܒܐ؟ ܒܓܘܗ ܝܥܢܝ. ܟܝܬܘ ܒܝܥܐ. ܟܝܬܘ ܒܝܥܐ ܘܦܢܝܠܝܐ ܦܟ ܦܘܠܒܪ. ܫܦܝܪܘ. ܘܩܡܚܘ. ܡܫܚܘܠܝܬܘ. ܡܫܚܘܠܝܬܘ. ܠܘ، ܠܘ، ܠܘ ܡܫܚܘ ܝܘ. ܡܫܚܘܠܝܬ ܒܣ ܟܕܗܢܝܢܐ ܐܘܗܢܘ، ܘܠܓܢ، ܒܣ. ܣܝܡܘ، ܘܗܪܟܐ؟ ܗܢܘ ܣܢܝ ܕܦܝܪܐ ܝܘ، ܟܝܬ ܒܘ ܦܠܓܝܕܐ ܡܘܙ، ܒܢܢܐ ܡܘܙ. ܐܝ، ܘܥܠ ܬܪܝ ܗܢܝܢܐ، ܬܪܝ ܩܬܬ ܝܘ ܥܠ ܚܕܘܕܐ، ܬܪܝ ܛܒܘܩܐ ܝܘ. ܗܢܘ ܣܢܝ ܡܪ ܐܘܠܝ ܫܝܕܐ ܟܫܘܒܗ ܠܚܕܘܕܐ، ܕܠܘ ܡܫܚܘ ܝܘ، ܒܝܥܐ ܝܘ، ܒܟ ܦܘܠܒܪ، ܦܢܝܠܝܐ ܘܩܡܚܘ. ܡܕܘܢܐ ܗܘܚܐ. ܚܠܡܘܢܘ ܠܝܕܘܬܟ ܕܪܝܬܘ ܒܫܘܠܘܟ ܬܡܠܝ ܐܝܢܐ ܩܐܣܬܐ ܐܘܚܕ ܠܘ ܐܬܐ ܠܗܪܟܐ ܠܡܪ ܓܒܪܝܐܝܠ، ܟܕ ܚܨܪ ܡܕܐ ܒܣܝܡܘܟ ܬܡܠܣܬܐ. ܠܘ ܚܠܡܘܢܘ ܒܣܝܡܘ، ܛܘܒܘ ܝܘ، ܘܡܟܠܘܟ ܟܝܘܢܘ ܝܘ، ܘܡܟܠܘ ܟܬܝܘ ܣܝܡܘ ܒܐܝܕܘܟ ܬܪܟܐ ܠܝܬܘ ܚܙܘ ܪܚܝܡܐ، ܘܬܘܕܝ ܓܠܒܐ ܕܪܝܬܘ، ܘܥܐܕܘ ܒܪܝܟܘ ܠܘ ܥܡ ܣܘܪܝܘ ܒܒܪܝܬܘ ܟܠܗ ܬܘܕܝ. ܒܪܝܬܘ ܟܠܗ ܥܠ ܣܘܪܝܘ ܟܠܗ ܬܘܕܝ ܠܘ ܣܘܪܝܘ ܣܕ. ܐܠܝ ܚܘܣܬܐ ܐܠܝܙܒܬ ܬܘܕܝ. ܘܥܠ ܥܝܢܐ ܢܬܘܬܘ، ܘܓܠܒܐ ܒܫܝܢܘ، ܐܠܗܐ ܡܥܘܢܟܘ، ܒܘܝ ܣܥܘܪܘܬܬܐ ܕܬܟܘ، ܦܨܝܚܝܢܐ ܐܚܢܢ ܣܬܢܐ ܒܝܟܘ ܓܠܒܐ. ܒܥܝܢܐ ܦܝܫܝܬܘ ܙܬܪ ܒܣ ܠܘ ܩܕܪܝܬܘ، ܦܪܨܐ ܠܝܬܘ. أهلا وسهلا ܥܠ ܥܝܢܐ ܢܬܘܬܘ. ܐܬܘܬܘ ܕܝ ܕܝܪܘ ܕܡܪ ܓܒܪܝܐܝܠ، ܘܒܪܝܫܝܟܘ ܡܠܦܘܢܘ ܓܘܢܝ ܡܣܘ، ܐܘ ܪܝܫܘ ܕܐܗܐ ܚܘܕܪܐ، ܘܐܘ ܪܝܫܘ ܕܘ ܥܡܘ ܟܬܝܘ ܬܡܘ ܐܘ ܣܘܪܝܘ ܟܠܗ، ܡܬܠܘܢܘ ܕܬܝܘ. ܦܐ ܗܪܟܐ ܟܡܩܕܡܝܢܐ ܠܗ ܬܘܕܝܘܬܘ ܓܠܒܐ ܐܠܗ ܘܠܚܒܪܘܢܝܗ. ܐܘ ܪܝܫܘܢܐ ܕܐܗܐ ܚܘܕܪܐ، ܐܘ ܪܝܫܘܢܐ ܕܐܗܐ ܦܕܪܣܝܘܢܐ، ܘܗܢܐ ܕܟܡܥܘܢܝ ܕܟܫܘܓܠܝ ܥܡܝܗܝ. ܟܛܠܒܝܢܢܟܘ موفقية ܘصحة ܛܒܬܘ، ܘܟܛܠܒܝܢܐ ܡܢ ܐܠܗܐ ܕܡܘܦܩܟܘ ܒܫܘܓܠܘܢܬܟܘ. ܘإن شاء الله ܟܠ ܚܕ ܫܘܓܠ ܒܘ ܫܟܠ ܕܘ ܡܠܦܘܢܘ ܓܘܢܝ ܡܣܘ ܕܟܬܝܘ ܐܕܘ ܗܪܟܐ ܚܐܨܪܘ. ܐܠܗܐ ܟܡܘܦܩ ܠܗ ܘܟܡܘܦܩ ܗܬܘܣܝ ܥܡܝܗܝ. ܬܘܕܝ ܐܠܗ ܕܗܘܠܗ ܪܘܚܗ ܠܚܕܡܐ ܕܘ ܥܡܝܕܐ، ܘܟܛܠܒܝܢܐ ܠܗ ܟܘܫܘܪܘ ܘܢܨܚܘܢܘ. ܪܚܡܘܢ ܐܒܘܬ ܡܝܩܪ̈ܐ، ܡܘܬܒܘ ܕܝ ܕܡܪܥܝܬܐ ܠܚܣܝܘܬܐ ܕܬܘܪ ܥܒܕܝܢ، ܘܐܚܢܢ̈ܐ ܘܐܚܘ̈ܬܐ ܡܝܩܪ̈ܐ. ܟܕ ܡܪܠܗ ܡܝܩܪܘܣ ܫܠܝܡܢ، ܐܘܬܘ ܝܘܠܢܐ ܕܣܡܠܢ ܡܕܐ ܡܟܬܒ ܙܒܢܝܐ ܒܫܪܠܘ، ܗܫ ܐܝܢܐ ܩܐ ܩܡܝܬܘ ܒܘܬ تاريخ ܕܐܝܣܘܪܝܘܬܐ، ܕܟܚܙܝܢܐ ܒܐ 40، 30 ܫܢ̈ܐ ܕܐܝܣܘܪܝܘܬܐ ܕܟܥܝܫܐ ܒܝ ܓܠܘܬܐ ܕܓܠܘܒ ܣܘܪܝܝܐ، ܐܘܟܐ ܕܡܦܬ ܐܘ ܥܐܕܐ ܕܝ ܩܝܡܬܐ ܕܡܪܢ ܝܫܘܥ ܡܫܝܚܐ ܗܪܟܐ ܒܐܬܪܐ ܕܒܒܐ ܓܕܝܕܐ. ܘܠܐ ܓܢܝܢܐ ܟܕ ܚܝܕܐ ܣܘܪܝܝܐ ܬܝ ܒܢܝܐ، ܘܟܕ ܐܚܝܐ ܕܝܕܐ ܐܣܘܪܝܝܐ ܓܘ ܒܪܝܬܐ ܟܠܗ، ܘܣܘܪܝܝܐ ܣܬܣܬܐ ܥܡܐ، ܒܫܪܠܘ ܐܝܩܪܐ ܓܠܒܐ ܪܒܝܐ، ܩܕܪܝܢܐ ܕܚܕܡܝܢܐ ܐܘ ܥܡܝܕܢ ܓܘ ܫܟܠܢܐ، ܩܕܪܝܢܐ ܣܬܘܒܝܢܐ فرصة ܪܒܬܐ ܠܘ ܥܡܝܕܢ ܒܝ ܓܠܘܬܐ، ܘܠܘ ܥܡܝܕܢ ܒܐܬܪܐ ܕܐܢܐ ܒܘܬܝܕܢ ܣܬܐ ܕܠܘܩܡ ܒܚܕܕܐ، ܘܕܡܦܨܚ ܝ ܚܕܕܐ، ܘܕܐܘܒܢ ܚܝܠܐ ܘܪܘܚܐ ܣܬܐ ܠܚܕܕܐ. ܟܡܢ ܐܕ ܕܝܪ̈ܝܐ، ܐ ܡܠܦܢ̈ܐ، ܘܐܒܘܢ ܡܥܠܝܐ، ܕܟܬܝܘ ܓܠܒܐ ܪܚܝܡܐ ܥܠ ܠܒܝܢܐ، ܐܡ ܚܒܠ ܕܠܬܝܘ ܗܪܟܐ ܚܕܝܪܐ ܥܡܝܢܐ، ܕܟܬܝܘ ܒܐܠܡܢܝܐ، ܛܠܒܝܢܐ ܠܗ ܚܠܡܢܐ ܛܒܐ، ܒܣܝܡܐ ܘܟܡܝܠܐ، ܘܕܘܥܪ ܒܫܝܢܐ ܒܫܠܡܐ ܠܘ ܒܝܬܝܕܐ ܗܪܟܐ ܕܝ ܕܝܪܐ ܒܒܪܟܬܐ ܕܡܪܝ ܓܒܪܝܐܝܠ. ܟܠܟܘ ܟܕ ܥܝܬܘ ܐܝ ܚܕܡܐ، ولو ܕܟܬܘܐ ܢܥܡܬܘ، ܟܕ ܥܝܬܘ ܗܢܝ ܬܠܬܐ ܫܢ̈ܐ ܕܠܐ ܟܠܝܐ، ܡܣܦܪܐ ܥܣܪܝܐ، ܒܠܠܝܐ ܒܝܡܡܐ، ܐܡ ܚܝܐ ܕܝܕܢ ܟܠܗ، ܡܫܡܥ ܠܢ ܐܘ ܩܠܐ ܕܘ ܥܡܐ ܣܘܪܝܝܐ، ܘܕܝܠܢ ܘܝܬ ܐܘ ܩܠܐ ܕܐ ܥܡܘܪ̈ܐ ܕܝ ܕܝܪܐ ܕܡܪܝ ܓܒܪܝܐܝܠ، ܒܐ ܦܪܠܡܢ ܘܕܟܠܗ، ܛܠܒܝܢܐ ܚܝܠܐ ܘܚܠܡܢܐ ܠܐ ܥܡܘܪ̈ܐ ܟܠܗ ܕܡܪܝ ܓܒܪܝܐܝܠ، ܘܕܝܠܢ ܘܝܬ ܨܒܪܐ. ܟܒܥܝܢܐ ܡܕܥܝܢܐ ܟܘ ܢܩܐ ܚܪܬܐ ܟܕ ܚܝܕܐ ܕܟܬܢܐ ܗܪܟܐ ܚܕܝܪ̈ܐ، ܗܬܘ ܠܐ ܬܬܘ ܪܘܚܝܟܘ ܗܪܟܐ، ܟܬܟܘ ܥܡܐ ܕܟܡܫܝܠ ܥܠܝܟܘ، ܠܐ ܪܘܢ ܡܐܬܪܐ ܬܘܪܟܝܐ، ܡܒܪܝܬܐ ܟܠܗ ܟܡܫܝܠܝܢܐ ܥܠܝܟܘ، ܘدائماً ܕܓܘܪܢ ܕܝ ܛܩܝܕܢ، ܕܘ ܚܝܠܝܕܢ، ܘ ܓܗܕܝܕܢ ܟܠܗ ܟܚܕܡܝܢܟܘܢ. ܬܘܕܝܘܬܐ ܢܩܐ ܚܪܬܐ ܠܝ ܒܝܬܘܝܘܬܐ ܕܡܚܘܠܟܘ ܠܢ، ܘܐܝܩܪܐ ܕܡܚܘܠܟܘ ܠܢ، ܒܫܪܐ ܠܐ ܟܫܘܝܢܐ ܗܘܐ، ܐܠܐ ܗܬܘ ܣܬܐ ܟܬܟܘ ܕܘܟܬܐ ܓܠܒܐ ܕܝܠܢܝܬܐ ܒܠܒܘܬܝܕܢ. ܬܘܕܝ ܛܠܒܝܢܐ. ܬܘܕܝ ܓܠܒܐ ܠܓܘܢܝ ܡܣܘ، ܠܘ ܚܝܕܐ ܣܘܪܝܝܐ ܬܒܝܠܝܐ، ܕܡܥܠܡ ܠܝ ܥܠܝܡܘܬܐ ܕܐܣܝܢܐ ܠܘ ܐܬܪܐ ܕܒܒܗܘܣܐ ܒܛܘܪ ܥܒܕܝܢ. ܓܠܒܐ ܦܨܝܚܘܢܐ ܚܙܐ ܠܝ ܥܡܝܟܘܢ ܕܝܪܐ ܕܡܪܝ ܝܥܩܘܒ ܕܨܠܚ. ܬܘܕܝ. ܦܨܝܚܘܢܐ ܓܠܒܐ ܒܡܬܝܬܬܐ ܕܐܬܘܪܬܐ ܕܚܙܠܟܘ ܕܘܟܬܬܐ ܣܬܐ. ܐܢܫܐܠܠܗ ܢܩܐ ܚܪܬܐ ܕܘܬܝܢܐ ܢܩܐ ܚܪܬܐ. ܬܘܕܝ. ܬܘܕܝ ܠܘ ܚܝܕܐ ܣܘܪܝܝܐ ܬܒܝܠܝܐ، ܘܬܘܕܝ ܠܘ ܦܪܣ ܚܙܝܕܢ ܣܘܪܝܝܐ ܣܬ.